누가 별로 신지 대부 누가 별로 친가 누가 별로 침지 대부 누가 별로 터밍아 Raise that your door 나나 비죠 A little red long ball Hello 明老王的别墅马在开门 저는 시즌 2 하다루시노몽클레마 저는 우리 ရှုပ်မယ်ရှင်းမယ်ပြောင်းခြင်းမယ်ဆိုတဲ့အစီအစဉ်ကနေပြီးတော့ပြည်သက်များအားလုံးနှွေးထွေးစွာနဲ့ပြန်လဲကြိုဆိုလိုက်ပါတယ်ခင်ဗျမကြခင်မှာဘသူတွေနဲ့ရှုပ်ပြီးဘသူတွေနဲ့ရှင်းပြီးဘသူတွေနဲ့ညင်ရမလဲဆိုတာတွေ့မြင်အောင်မှာဖြစ်ပါတယ်ဒီအစီအစဉ်လေးကလည်းအားလုံးပဲနှစ်သက်သဘောကျတဲ့အစီအစဉ်ကောင်းလေးလို့နော်ဖြစ်နေတဲ့အတွက်ပြည်သက်များအားလုံးချင်းနဲ့မဲလို့လည်းကျွန်တော်ယု
웅웨수응나와응나와노리노리노리노라비고피맹라와니하도야비야맹라와어진세요하진세요진세면여우고나와여우라니베니베차라나오네나오네저진세는말라우니차쪼여병나하되게하아고까라마다지레시라다지레두시라뭐니까라마알로베아신비도뿅뿅미시라뭐อ๋อเออเดี๋ยวๆอ่ะไอ้หลอเปลี่ยนตัวให้อศีบีเนี่ยดูอ่าไอ้ดูอย่าป้าไม่อย่าป้าไม่อย่าอย่าอะกูอ่ะเตียวนเตียวนเนี่ยล่ะจ่ายจ่ายดิจ่ายดิไอ้พวกนั้นจ่ายล่ะจ่ายดิแล้วลุกขึ้นได้มั้ยล่ะเออลุกขึ้นได้มั้ยไม่ลุกได้ป่ะลุกได้ป่ะอู้ปรารถนาซ่าทําเนี่ยอะกูอ่ะเตียวนเนี่ยสอนได้ล่ะเตียวนสอนได้ล่ะมึงมาเตียวนสอนตนาอยู่4000ไปอ่ะฮะเตียวนสอนอ่ะเตียวนอัตตี้ลุกดาเรามาล่ะดาเรามา60จ่อว่ะจ่อว่ะดูไอ้ซีนี่จ๋าเตียวนไม่สอนโอเคตนาอยู่4000 4000อะล่ะอัตตี้60อัตแทมล่ะบาเปียวบ่อน่ะบาเปียวชอบย่อน่ะบาเปียวบ่อบาเปียวบ่อแหละบาเปียวตนาอยู่4000น่ะ4000ฮะ60อัตแทผิดตัวโหตนาอยู่4000เนี่ยตูเงินๆตัวဆိုရင်ตะသိန်းဝက်လောက်ရတာ60อัตแทผิดตัวတော့လေဈေးကြဘယ်မှသူอ่ะย้ายเสร็จบาอัตแทတခြားပြောတို့မင်္ဂလာပါအေးမင်္ဂလာပါညီလေးဟုတ်ကဲကျွန်တော်ရုပ်ရှင်လောကမှာတော့အကိုနှစ်ယောက်ကမတည့်အတူနေတဲ့ကြောင်းနဲ့ကြွက်အတွဲလို့ဘုရားခုတော့ပြတ်မေးလိုက်တော့မယ်အဲဒါရေရောပြီးတော့ရတာလားရေရောရေရတာကဘာတော့တော့ပြဿနာမရှိဘူးရေရောပြီးတော့တယ်ဆိုင်မိဆိုင်မှာရောင်းလို့မရဘူးရောက်ရှောက်ပြီးတော့တင်မယ်ရေရောရေရောပြီးတော့တယ်ဈေးဈေးဝဝင်ရောရှောက်ကြည့်ရင်သူ့ဆိုင်မှာတင်ဘူးအဲ့လိုပါဖြိုးနဲ့အာကုကျော်သူနဲ့နှစ်ယောက်ကလုံးဝမတည့်အတူနေဘယ်လိုဖြစ်ပြီးအဲ့လောက်တောင်တကြက်ကြက်ဖြစ်ပြီးတော့ဟိုအွန်လိုင်းပေါ်ထိตาโอ่นำแมจีตัวละมันตက်จ้ะเดี๋ยวน่ะบล็อกมันตက်ดาหมอมันตက်ดาหมอตက်ดิฮะล่ะตက်ดิだแม้ तू ตะคาเตะนี่สอกชูไม่เปรีละดิกูก็หลุดดิกูพูดอ่ะรอดาเงินๆเนี่ยดายันซะกระพือเลยตัวเมียนะพยายามตัวอสะซ้วยเลยบลูอ่ะนี่ซะไปแล้วกูจอทูก็ซะฉินใสปอกตัวจนเอาซะซะดาก็ไม่เข้าปอกกูรู้ว่าเปียวซะซะจนดาตูไม่ซะอ๋อตีหลุดตะเกยหลุดดาก็จนตีกินน่ะดิเออบาผิดตัวมะเลยตีกินโหเอออ่าบล็อกที่หลุดหลุดยะเลยကျွန်တော်ဘယ်လောက်ထိလုံနိုင်လဲကျွန်တော်ကိုကျွန်တော်လည်းသိချင်ဘယ်လောက်ထိရောလုတ်ပြီးသွားပြီလဲတော်လဲလုတ်တယ်လုတ်တော်လဲလုတ်တယ်လုတ်တယ်ဟွာလက်ဆက်ဆက်ဆက်ကိုဖြိုးကိုကျော်လာခဲ့တာကိုဖြိုးထက်ရိုက်နေမှာဆိုတော့ကျွန်တော်ဒါလေးလာပြီးတော့ဖယ်ပေးတာအေးမှန်တယ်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 အဲ့ဒါမှန်တယ်မတော်ဘူးကိုကြီးလေးကိုကျေးဇူးတင်လိုက်ကိုကြီးလေးကိုကျေးဇူးတင်လိုက်နောက်ဒီကောင်မြတ်ခေါ်လာလားလို့ဘာလို့ခေါ်လာသေးလဲမသိဘူးကိုစော်သူက तू စတဲ့ပုံမှာတကယ်စိတ်ဆိုးတာဆိုးတာပေါ့ဒီမှာဆိုးတယ်ဟဲ့လားဆိုးတယ် तू ကတန်းကြီးခက်လို့မရအောင် तू ကလုတ်ဟဲ့လားဘလောက်တော့အစိုးဆုံးစဘူးလေအစိုးဆုံးဆိုတာဘလောက်တိစကူလို့ဆိုတော့ဒီဇဝင်ကမ်းမှာဇန်ညွန်းကကိုကိုရံရေးတာကိုမျိုးထုရိုက်တဲ့ကားဇကနာမရဲ့မာယကဇဝင်ကမ်းထဲမှာဒီဇန်ညွန်းနေရောဝတ္ထုတို့ကိုကိုရံရေးတဲ့ဥစ္စာကိုမပါတဲ့စီးနေကိုသူကသူတက်တက်ဖန်တီးပြီးရိုက်အဲ့လိုလို့လို့ရအဲသူကသူလှုပ်တာကိုစီနေမင်းသားဆိုတော့လေကိုစီနေကိုကိုစီနေကိုရှူရင်စီးနေမှာပါဘူးဟုတ်လားရှူရင်စီးနေမှာပါရကိုစီနေကိုအဲ့တခန်းနဲ့ရိုက်ပြီးဒီလေးစင်သားကြီးကောက်ကူတောင်ထဲမှာဂျပန်ကေဝေးတိုင်းစစ်သူစစ်မယ်တဲ့ရိုက်တာဒီဘက်ခေတ်ตัวจับแบงค์กีวีไดนี่ตัวแท้ထဲ့ပြီးတော့จู้ตုတ်တယ်จู้ตုတ်တော့ဆက်ဖွဲ့อ่ะမတုတ်ပါဘူးသူကိုယ်တိုင်းตုတ်တယ်အသေးခြေတော့တွေตုတ်တယ်ပြီးလာပြီးတော့ဒီတိုင်းထားပြီးတော့나이ွက်လောက်ကိုအိမ်ခဏပြန်သွားတယ်ဒီတိုင်းထားကြတယ်ခြေတွေလက်ไก่လို့ဘိုင်းနာလို့ပြီးဘယ်ဟုတ်မလဲဘာဘိုင်းနာဘာဘိုင်းနာမှာလဲရှုတယ်အိမ်မှာအိမ်နာမရှိဘူးလားမဟုတ်ဘူးအဲ့ဒါဘိုးဘိုးရှောက်ပြောနေတာဘိုးကနေဘာတွေယူလာတယ်လွှားတွေရောတူတွေရောကျင်ဆက်တွေရောအသွားယူလာပြီးတော့ငါ့ကိုနှိပ်ဆက်တာအဲ့ဒါနဲ့တန်ကြလုံးနှိပ်ဆက်တာမှုစစ်လာကြတယ်မှာဗျာမိမကျွန်တော်ဖွင့်ထားတဲ့ပုစံတွေကိုမိမကိုတော်တော်အပ်လိုက်တော့သူ့ကိုကျွန်တော်အမှုစစ်ရအဲဂျပန်ကေမီတိုင်းဒီလူစစ်ဖက်စစ်လို့စစ်လိုက်တာအာအဲ့လိုလေအဲဆက်ပြောလေပြီးတော့ပြီးလဲပြီးတော့ဒီအဲဘာနဲ့ဘာနဲ့ကြတော့လဲကဲဆိုလဲပြီးလဲပြီးတော့ break လဲလုတ်ကောဘာနဲ့ကြတော့လဲကျိုးတန်းလိုက်ပြီးတော့ဒီတိုင်းထားလို့ပြန်သွားအဲဒီတိုင်းမထားရောဘာပိတ်ခဲ့သေးလဲ
คนเนี่ยจะเท่าหมดเราเนาะไม่มาเปลี่ยนเราจะเราไม่มาเปลี่ยนตาพูดไปตากูพูดส่วนเลยฉันเอาหนีหนีเงี้ยลูกไปไม่ได้มาเนาะซานเอาแต่เนี่ยชิสยาเล่กองเนี่ยสีทาเล่กองเนี่ยกูจะรู้สึกเลยกูยกชิ้นตัวกันลงว่าอู่เอร์ว่าซะยังชิดอ่ะมีนั่นซาจ่าเลยกูจะรู้สึกฉันเอาสุดเลยมีนั่นซาละไปใครที่นี่สูบสูดกันยี่เล่เนี่ยละลายเนี่ยละอีน้องจ้าก็เลยชิดจ่าเนาะกูรู้มาไหมโลกาตาเลยกูรู้ว่ากูจะรู้สึกชิดจ่าเขียนจ่าซาจ่าละเนาะเออกูจะถือว่าเลยที่ยังไม่เป็นโลกาเนี่ยกูจะยกชิ้นไปกูกูเบี้ยงละเนาะเอาเลยเอาเนี่ยที่เป็นมาปรมาอุดมดีเงี้ยบอกว่าปนเนาะเป็นนั่นเนี่ยตาลูกกับลูกชิ้นเราทราบอยู่ก้าเกล้าตรงนี้ก็ใช่วันนี้ผมไม่ไปเที่ยวมาไม่รู้อะไรผมไม่ได้ไปใช้ไม่รู้เลยกูจะดูเป็นนั่นเนี่ยตามมาเลยส่วนสักคนสักชิ้นเราป่าวเจเนียร์ดิเนี่ยทำไมทราบไรนู้นเป็นยามอยู่ว่าอะไรจีเลยจีแต่ว่านู้นเป็นยามอยู่ไม่ใช่อยู่อะไรนู้นเป็นยามอยู่ไม่ใช่อยู่ว่าป้าป้าอีเลี้ยวอุ้ยใส่คือบางตัวใส่เสียใหญ่ตัวตู้ยาตมีอะไรเด็ดแต่สิ่งเข้ามาช่วยนู้นเป็นยามอยู่ไม่ใช่อยู่พี่อะอุ้ยจอดทุกอย่างพี่อะลูกชิ้นน้อยอุ้ยดองสูงยามาแต่ยูไม่ใช่อยู่ยูไม่ใช่อยู่เข้ามาจีอะเข้ามาช่วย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 อันนี้มันมีอันนี้มันมีอะไรมาช่วยอะมาอะมาด้วยเนาะอ๋อนี่อะนี่อะลูกชิ้นน้อยทุ่งเล่นเก๋เก๋มันมีอยู่ไม่ใช่อยู่ยูไม่ใช่อยู่ยังสิ่งที่เงี้ยน่าที่เงี้ยดีโลกาเลยดีโลกาอุ้ยละน่าบูรังก่อนเนาะพี่ยาวปูตัดเสียจิโนะใช่ไหมไอ้ลูกมีตีนเนี่ยมาพยุงตรงสัวกูจะรู้ไอ้ลูกแม่อาเขียนอะไรตุกันเองได้หรือน้องชาเลยอ่ะอาเขียนอะไรม้าชาเลยมีเดียวเราวาดนะมึงบ้าลูกม้าชาบินนะไม่ใช่กูไม่รู้บินนะกูอ่ะทุกข์อะไรบินนะกูอ่ะไม่ใช่ชาเนี่ยลูกบินจูนะชาเนี่ยลูกแกมีลูกแกจะเอาเปล่าป่ะโอเคมันนี่ไงมันนี่กูกูจะเออเออต้องเสียงบินอ่ะโอเคฉันเอาเดียวได้สาวหนึ่งพี่เนี่ยวันนั้นโจเดียวได้เปลี่ยนเลยยาวเลยตัวเสื้อตาเลยอยู่หลังไปจูกาจูกาไปเนาะแข่งจ้ากาเดียจูกาเวสส่งเพียงจูกาเสื้อสักการ์ดเดียวกูเปลี่ยนมาอันนี้เปลี่ยนเอาตัวเลยกูนะเปลี่ยนมาเลยมาไปกูเวสส่งดังเลยด้วยกูเปลี่ยนมาเปลี่ยนดีนู้นเป็นยาลูกสุดาเปลี่ยนมาเนี่ยนี่เรียกตีได้ไหมสาวสายกายดีสากายดีสี่อะไรเปลี่ยนมาเนี่ยตัววาดนาบาลูดาดูโลกแค่เปลี่ยนมากูตามมีจ้าเราเปลี่ยนมาไม่ขันดีจิมูวาดนาปาร์เราแก่งกว่าไม่ยากเลยส่งยาเราแกตัวแต่งงานดูเช่นเราอุดายจ่อจุดใดหนึ่งมีคนเลยอ๋อมีคนเยอะพี่เอาเด้อุดังจ๋อโอ้อุ้งยี่ทุเรศอุลีบ่บาจีตัวละบ่กูสมัครทุเรศบาจีเอาเด้อดูจีมันนะบ่กังวลนั่นแหละลูกชิ้นเราอุดังจ๋อไอ้กังวลจะจ่าเรียนไม่ไปโอ้โหอุลีพี่อ่ะมันนะบ่รู้กังวลจ้ะเรากังวลจะจ่าเรียนยาวชอบดูอะไรยายกูเอชินี่ลูกยายกูเราไม่ใช่เล่นกับป่าร้อมกังวลจริงนะพี่จะไปตั้งกูชาบยามาอุดับพี่นี่เล่นกันเลยดีดูจีตข้าก็น่าเวงเองกูจะเอเจนต์เนี่ยก็อกองจีเลยส่วนนั้นเนี่ยแบบอาศัยอะไรล่ะมาด่าอกองจีนั้นเนี่ยแบบอาศัยอะไรที่ไหนกูรู้จริงเปล่าเลยจุดนั้นมาเลยติดเจ้าเสียไม่รู้กูด่าด่าไม่ทันเลยเนี่ยเลยไม่ถึงก็อ๋อไม่เปล่ามาละกับเปล่ามาละเอาเลยเปล่ามากูจะกูเปล่าเลยไปเอาไปไอ้ตัวเว้ยมาเปล่าเนี่ยเว้ยไม่ไหนเนี่ยไม่ไหนจุดนั้นไม่ไหนจริงตัวเราวาดนาบ้านเนี่ยตัวนี้บ้าเราไม่รู้ดีแล้วมันดีเยอะป่ะโอ้เบี้ยเบี้ยบ้างว่าทุกข์ว่ะกูสั่งกูร้องยาวตัวอีกว่ะสังคูรองบาลุสังคูรองเสียงเขาเนี่ยเรื่องนี้เยอะมากเลยนะเพราะว่าเสียงเขาเนี่ยไม่รู้เยอะจังไม่รู้ดิเสียงเขาเนี่ยกูเอาเยอะนะบาดเจ็บเขาเนี่ยก็เอาไปลุซ่าละคุซ่าละมึงดิเสียงนี่มึงอะไรไปอ่ะเอวลิ้มอีเลยมวยอะมาอีนี่มึงนะเอวลิ้มอีไรไปยาวมาเลยนะจะน้องเวรนะกูเนาะยาวเลยนี่มึงอะไรไปอ่ะลิ้มอีมาเนาะยาวนี่มึงอะไรลิ้มอีไรไปเลยพอรู้ว่าจะน้องเสียงเวรเลยเนาะรู้สึกเวรเลยรู้สึกเวรเลยเสียงเบาตัวเลยดีกว่าเนี่ยไอ้เบาเวรเลยจะนั่งอยู่ดูมาเวรเลยอยู่ซะชี้ชอบทำไมซ่าไม่เคยนะชี้เนี่ยป้าโม่เบาซ่าโม่เวรเนี่ยป้าโม่ดูชิลล์เนี่ยซ่าโม่เวรเนี่ยบาดีมีอาซ่าเนี่ยจ่าเลยมันตีเมียมามีเด็กแก่จิ้วว่ามาเมียซ่าไม่อาบีละว่าอาไม่ไปเลยหรือบาดีมีอาซ่าเนี่ยมันตีสุดท้ายมึงอาไปได้เลยนะพี่อยู่ซะลิ้นอยู่ซะเนี่ยจ่าเลยย้อนมาเวรเดี๋ยวเลยไอ้ดอกอุดังจอดสีอุดังจอดสีอะไรเนี่ยอุดังจอดสีอะไรดอกแกตั้งจอดยี่เด็กงาตาอะไรเปี้ยวมาสุดอะไรเออว่าทำดีกว่าเนี่ยบอกมาตีลูกตุ้มยาสีออกกันตุ้มยาสีออกกันลูกมันเปี้ยวสุดอะไรนะไอ้เดี๋ยวพอไปเลี้ยวเสียเสียอุดังจอดอุดังจอดอุดังจอดไอ้ดอกลูกชิ้นเนาะกูเงินอะไรจีนู่เนาะจีนู่กูจีนู่เนาะนั่นแหละเชื่อเสียจีนู่จีนู่สุดละมันนี่นะมันจีนู่อ่ะพี่อาดูว่าสิจะโดนตะเกียบไม่ตีละตะเกียบไม่ตีละไม่ตีตู้เราไม่ดูไม่พิจารณาเลยดูไม่ชี้เลยตีละถ้าย้ายเลยไปนั่นเลยไปใกล้เลยไปเพื่อเลยไปไม่มีหรอกจีนู่พี่เอาตะเกาะเลยมาเลยงั้นทำไมจีนู่ตัวอะไรกูจะรู้บุลุบีหลานกูจีนู่เลยหรือเปล่าตัวแม่ตัวเราเนี่ยบาดเลยไม่มาเปล่าเนี่ยไม่มาเปล่างาเปล่าไหมไม่เปล่าเจอกูจีนู่เว้ยไม่เปล่าไม่เลยกูจีนู่ตู้เปล่ามาคนลูกปอกูเนี่ยจีนู่เว้ย
บาเพลจีนูบาเพลกว่าเป็นยังไงบ้างดูเราเมื่อเช้ามาอุนูเอทอคินจีเอเมสเวติยาลาฮอร์เดชิมุลุปีเลยโอ้ตัวนี้ก็ทำเส้นกี่ยาอีกเนาะเพราะมาอุนูเบียวจีนแหละทอคินจีเบียวจีนแหละบาเบียวจีนแหละไอ้เนี่ยอุนูบาเบียวจีนแหละทอคินจีก็บาเบียวจีนแหละไอ้เนี่ยไม่เนี่ยจ้าไอ้เนี่ยก้าวมาดีรู้กว่าจูปาลาเร่ฮะไอ้ดีรู้กว่าจูก้าวมาปาลาเร่จีนูจีนูดีรู้ไปยามาเราเลยไม่เบียวจีนูโชว์รู้ไปยามาเขาบาบีแกกูจีนูก้าวมาดีรู้กว่าจูปาลาเร่ฉันเอาหน้าลงมาดีรู้กว่าไอ้เราง่ายไปมันยังไงบุทุกข์เว้ยง่ามีบาดเจ็บแล้วไอ้เนาะคนจะรู้สึกยังไงมันดูไม่ได้เลยในบางอย่างไม่ได้เลยทั้งหลายที่เรากูจีดูเนี่ยเจ้าเนี่ยไม่ได้ก่อนนะผมเนี่ยเจ้าจะมาจีบเขาเพียงเดียวจะมาที่เรากูจีบเขาเนี่ยจีนุ่นเนี่ยด้วยตัวมันเนาะเอาอีกมิ้งนั่นเป็นยืดตีตัวเลยถ้ามาเป็นอะไรหรอกจีบเลยจีนุ่นจีนุ่นคุณรู้จักดอกกุญแจยังไงมันดูไม่ได้เลยคุณน่าว่าพ่อไปเรียนอยู่อุตสาหกรรมสายเสียไอสายเสียไอแบบสายเสียไอแบบนี้นะอ๋อจอเล่จอจ้าไหมทุเล่ทุจ้าไหมจอทุจีนุ่นเออบอกเลยจีนูอ่ะลูนามะอ๋อลูนูบาบาไอ้คนนี้โหเลจีนูอ่ะมะบุนเนี่ยนามะแงนามะโหอ่ะจอจอลูอ่ะบานามะแล้วลูชินอนามะลูชินอนามะဟုတ်ပါပြီဟိုတော့လူကြီးတွေอ่ะလူရှင်တော်တွေကနာမည်ပေးရင်နမိတ်တွေနဲ့ပေးကြတော့เนาะအာကျော်လဲကျော်ကြမယ်ထူးလဲထူးကြမယ်ဆိုကိုကျော်ထူးပေါ့အဲ့လိုပေးတယ်ဟုတ်လားကျော်ထူးဆိုတဲ့အထက်ပြာဘာလဲလို့ဥပယူမေးလိုက်တော့တယောက်ချာကျော်ကျော်ပြီးထူးလို့မဟုတ်ဘူးကွာကြီးပြီးတော့နူးစေးတဲ့သွားရင်းနဲ့ခင်ရညင်သီးတက်နေမိတာနဲ့အဲ့ဒါကျော်ထူးဆိုပေးလိုက်ဘာဆိုင်တယ်ဗျာမသိဘူးยาขยันยินดีตันนี่อะไรวะดีเจ้าดีเจ้าอุจินุอีซีซั่นโก L'Oréal Paris มาบิวตี้พาร์ทเนอร์ဖြင့်กุญญีปั่นโบปิดทาบาดิมายด้อมมายกาโรวาโปรโมเยแลกกี้กาวเนี่ยซีกั่วลีเนี่ย Honda Grand Ai 10ซี Honda Scoopy ซี20อีแมนนี่เนี่ยอัจฉสุจีเนี่ยเอาช่างอยู่ไล่บาอ่ะโอ้อู้อู้อ้าอาวไมด้อมไมกาโรวาโปรโมเยแลกกี้กาวเนี่ยซีกั่วลีเนี่ยดู Honda Grand Ai 10 ซี Honda Scoopy ซี20อีแมนนี่เนี่ยอัจฉสุจีเมียวช่าอยู่ไล่บาชมมั้ยอีซีซั่นโก L'Oréal Paris มาบิวตี้พาร์ทเนอร์ဖြင့်กุญญีปั่นโบปิดทาบาดิจ่อทุสุไปไล่บาไซเด้อเปียบ่ติอูยาขยันยินดีตันนี่อะไรวะดีเจ้าดีเจ้าอุจินุก็ลงมิดอกว่าดีอ่ะกูไปประมาอภังกันเอาย้ายมาไม่ๆยอดิปาเลยตรอดิมีแลปาเลยอภังกันกันนี่ย้ายได้โยตมิเยยาเลย4หยกพังคันดาเลยฮะอูมันวินเยเมยงาเยโหนพูเปียงเยเลยไอ้พังกันเนี่ยเจ้าเลยเปลี่ยนเปียวๆติล่ะตะเกเลยยาจนเราพังอ๋อกูรู้ตัวกูยาเยกูจอทุเยခင်လိုက်ကိုဖမ်းတော့နောက်မှရေကိုင်းပေါ်တင်လိုက်ပေါ့နော်အဲ့ဒါကိုကိုမန်းဝင်းကသူ့လွတ်တယ်တောင်ကုန်းမှာထမင်းကျော်စားနေကြဟာခင်လိုက်နဲ့ကျော်ထူးနဲ့အေယာနဲ့ကိုတိုင်းယုံကခေါ်သွားပြီဆိုတော့လက်ဆောင်ပေးမယ်အော်မေတို့ကားပေါ်အတင်းပြေးတက်ကျွန်တော်လည်းလိုက်အောင်ပဲကျွန်တော်ဖမ်းနေတာဆိုလည်းမရအောင်အတင်းပြေးတက်တော့ तू မရလိုက်ပါဆိုလို့ကလေးကလေးနဲ့ဖမ်းနေတယ်ပါလာဒီကောင်မင်းမလည်းဦးနေဆွဲကြီးနဲ့ဆွဲကြီးကဘာချင်းဖုံချင်းဖုံချင်းဖုံကြီးနဲ့အခုတည်းမဲသွားမလို့လေညီမလေးလိုက်မယ်ညီမလိုက်ဟဲ့မပါပါရေငါတို့တော့ပဲသွားမယ်နေခဲ့တယ်သူဟန်နေပါလေဆိုမှလိုက်မယ်တကယ်ခဲ့တဲ့ဟိုရောက်တော့ကျုပ်ခဲရောက်တော့ဥမန်းဝင်းရပါဖြစ်တယ်ရှိတဲ့တွားချွေအများဆုံးဝတ်တာလေဟမ်းချင်းတို့ဘာတို့ချွေအများဆုံးဝတ်တာလူရှင်တော်တွေမှာသူရဲ့ညီချင်းရဲ့ချွေအတုံးလိုက်တိတယ်ဝတ်တာဟိုကစကမ်းမှုအကုန်ချွတ်တယ်သူကသိမ်းတာပေါ့စိတ်စိတ်နဲ့ပြုတ်တော့သိမ်းတာအဲ့တော့သူကကျွန်တော်တို့ဘာလုပ်မလဲစကမ်းမှုဥမန်းဝင်းရအော်ဖမ်းနေပါလေဆိုမှပဲဒါဒီမချွတ်လို့မရဘူးလားချွတ်ရမယ်အကုန်ချွတ်တယ်ပြည်နဲ့ပြောခင်လန်းတခန်ကြော်သူကတခန်ဒီရတယောက်တခန်အဲဥမဲဝင်းရေးစစ်တာစက္ကန့်မှုကျွန်တော်၄ယောက်တခန်နဲ့တူဒါလို့မရဘူးလားသူကြောက်တတ်လို့အဲ့မှာကိုကြော်သူကကိုနဲ့ဒီလိုဒီလိုပေါ့အဲရှိတ်ပေါ့ကွာသူကဒီဘက်အခန်းမှာအဲ့မှာသူအခန်းထဲမှာအဲ့ဘေးကြီးကလေဖန်ခံထားတာပဲတနခါပုကကြာကြီးနဲ့လုံးဝဖြူဖူပေးခုနိုင်လားကျော်ရဲအောင်လို့ရှိတယ်ဟုတ်တယ်အဲ့လားဘော်ဒီကအဲ့မှာသူကကြည့်ပြီးတနခါကြီးနဲ့ဆိုတော့သူကခြောက်ကြီးမှတ်ပြီးကြောက်ခင်လန်းကောက်ကဲပေါ့ဟောခင်ဗျတယောက်တခန်စီဖန်ခံတယ်ဘလို့ခဲ့မှာဒီကနော်အားလေးအမှတ်တရပါဘယ်ရောက်သွားလဲကျွန်တော်တို့ဟမ်ကြည့်ပါဩဝါဦးကြည်လူဦးကြည်လူငနေမေကကြည်ကြည်နေမေကကြည်လူအဲကိုကျော်ထူးပေါ့နော်ဟုတ်တယ်အဲ့မှာညိတ်ကပြီးတော့အဲ့အပြင်အဖွဲမှာလိုက်နေပြီးတော့ကို့အဖွဲမှာကိုဘယ်နှစ်ကြာမှပြန်ကကို့အဖွဲဆိုတာဘာပြောတာဟုတ်ပါလေမခင်ပါမခင်ပါကျွေးကို့အဖွဲပေါ့ကို့မိသားစုအဖွဲအဲ့ဒါအပြင်မှာဒီခုနကလိုသူများအချင်းနေလိုက်ဟိုဇက်လိုက်ဟိုဆိုင်းနေလိုက်အဲ့လိုရှောက်လိုက်တာတော့၃-၄နှစ်လောက်ကြာပါတယ်ပြီးတော့မှာဒါအဲ့ဒေသရှင်ခင်မကျူအပိုင်းအချင်းနေပြန်ရောက်တာဩမြန်မာသားများဆိုပြီးကြည်ကြည်နုနုဆိုပြီးနာမည်တော်လာမင်းအဲ့နာမည်ပြောလို့မရဘူးလားဒီနာမည်တော်တော် crazy ဖြစ်နေဟာလားအဲ့တော့ရုပ်ရှင်လောကကိုပထမဆုံးရောက်လာတာကဘသူရဲ့
ขอสองไม่ได้ละอะไรกูไม่ได้ดิฉันก็มีดาหนูอยู่สองวันเองเลยสองวันเองสุดตัวคิมมุ้ยเสียบ้านมาบ้าเปล่าผมเองตัวนี้อยู่ที่ไรดาอุสิงดาวันนี้เนี่ยไม่เสียบีเลยตัวกูเรียนอับบีเลยโอเคไอ้ยานี่สาวีดาวิดีโอเลยยายวิดีโอน้องยูชิงกายเดียด้วยป่าดาวดาอุสิงดาวันนี้อะไรดาคิมมุ้ยเสียบ้านมาบ้าเปล่าโอเคเนาะดาอุสิงดาวันนี้อ๋อมีดาวบ้านเนาะตัวนี้หนูอยู่สองวันเองเนี่ยคุณยิบมาบอกเลยคุณยิบมากูจะทุยเลยลูกอ๋อมีเนี่ยเนาะนี่เป็นยาเสียดียาพิลาบีสวยงามกูยิบมาสวยงามสวัสดิ์ตรงนี้มันบอกสวัสดิ์ตรงนี้บอกทุเรียนเดียวสองทุเรียนเดียวสองทุเรียนสุดแล้วทำมาด้วยสายยาวหน้าบาร์เลยน้องโดนสายหน้าบาร์เลยคนลุกเลยคนลุกเลยลุงยี่มันเอาเราถอดได้เลยลุงยี่สักคนเอาสักคนเอาเราถอดได้เนาะไอ้เราสายบุตรกูเปียฮะเปียรู้สิกะจงอาบสิบเราสายบุตรเลยสิบแต่หน้าสายบุตรเดี๋ยวที่ก้าเราเตรียมเราทุเรียนด้วยเสียดามยามรู้บอกกูพิจารณาเนี่ยกูเอ๋กูว่าไลค์ลีดีน้องกูตัวเองไลน์เนี่ยจะกูมาทุเรียนด้วยจงลีดีไอ้รามิวลีดีกูพยายามเนาะเปลี่ยนปิ้วสุดอ่ะบ่เอออะดาเลยโหดีกาเนี่ยจนเราด่าเนาะเออหน้าหาเลยเปลี่ยนป่ะบ่ดีกาเนี่ยซิซิเนี่ยชมไปอยู่ซะละเนาะไอ้ล่ะเนี่ยตลอดจาไปเนาะจนเราจาไปอะดาอุเสยตามนี่อ่ะตาဟုတ်ดิเนาะตาสองย้ายตา6ตามาอ่าไอ้ตัวเนาะไอ้ตัวที่ดีกาเนี่ยไม่น่ามาผิดได้อือเฮ้มูดาบ่มูมูดาบ่าลุบ่มูยามาเลยบ่าลุบ่มูยาเราไอ้เราบ่โอเดอูกว่าดีกาไอ้ตัวไม่น่ามาผิดได้อือดิมาใช้จนเราโหเว่นี่ติล่ะขนาดไหนขนาดไหนเมนเมนจะจ้องล่ะมั้ยขนาดเราจนเราโหเว่นี่ในงานเนี่ยอะไรมาเมนน่ะดิเมนน่ะเมนน่ะแต่หลุดาบ่ย้ายคู่ดาบ่อูเมน้ามาผิดเตอคินไลนุจอทุกอ่ะมาเมน้าผิดนี่ตะล่ะจี้ล่ะมวยดอกมวยดีบ่เออเฮ็ดดิเนี่ยคว้าซะตองๆเนี่ยเราจะปามั้ยหอบดิดากูเงบัวลีเนี่ยผัดตั้งหมู่นี่เนี่ยสายเยอะบ่เนาะกูผิวอ่ะเบะบะดูจ่องยุชินโลกยอกล่ะอัศตวยเลยบลูยากะดาวกูยินโนอ่ะนุปัญญาไต้หวันอ่ะชื่อล่ะยุชินยอมมาลงมาหมอกกูไปย่องย่องมูมาบ่ตีชาเราไม่แม่นมีบลูยอกล่ะฮะบลูยอกล่ะเลยทุกข์กูอยากเห็นน้องกูไม่ติอะไรเนี่ยมาผิวมือสู้ผิดล่ะยูยอกล่ะยูยียูยียูยีโอ้จรเอามาเนี่ยนามแม่ยินน่ะผิวมือสู้เว้ยมันน่าลงไม่นี่กะว่าดอกินจีเนี่ยพันธุ์เนี่ยแม้สวยล่ะเราไม่ลงหมดไงดอกินจีเนี่ยก็งาอุตส่าห์แม้สวยอ่ะสุแพ้ซะครับแม่ไม่เอาผมจนว่าถ้าเลยจนละอู้เสียกะเอวีตองนูฮะบ่รู้ละเสียเอวีตองเลยละอู้เสียเอวีตองဟုတ်ဒီလိုဒီလိုကျွန်တော်ချိန်ကဲရနေလို့မဟုတ်ဘူးအဲအဲချိန်ကဲနေသူတို့ကအဲဆယ်တန်းအောင်ပြီးတော့သူတို့အဲ့လိုမော်ဒယ်တွေပဲလောက်ကြတော့ဘောမှာပထမဆုံးကြီးအဲ့လိုမော်ဒယ်တွေပါလို့ကြားဘူးတာလေဒင်းတို့ဒင်းတို့နှစ်ယောက်ကအားအဲ့လိုလူခေါ်လဲလူတွေလည်းဝင်လန်းထွက်လန်းအများကြီးပြိုစရာကြီးပေါ့နော်အဲ့အဲ့ဒီကနေမှာသူတို့နဲ့တောင်းလိုင်းရနေဟက်ကတ်တွေပါအောင်နဲ့တွေ့ရဒီကနေ့အဲ့လိုမော်ဒယ်တွေပါလောက်နေကြပြီဆက်မော်ဒယ်လောက်မယ်ပေါ့နော်မော်ဒယ်ကိုလောက်သူကမော်ဒယ်လောက်မော်ဒယ်လောက်မယ်မော်ဒယ်လောက်မယ်ဆိုတော့တင်းတန်းလေးကျွန်တော်ကမတက်ဖြစ်ဘူးဩတက်ပြီဆိုတော့မရောက်ဖြစ်ဘူးမရောက်ဖြစ်တော့အပြိုင်ပွဲတစ်ခုလုပ်တော့မစ္စတာဂိုရင်းအဲရိုဆိုပြိုင်တော့ဟက်ကက်ကရပါတဲ့ပါတဲ့စုပေးမလို့တဲ့အဲ့ဒါလည်းမင်းကလည်းလာပြိုင်နေပြောတယ်တဲ့ဟာငါ့စုပေးမှာဟုတ်လို့လားတော့တည်တယ်မဟုတ်ရင်ငါပြဿနာရှာမှာတော့ဆိုတခြားလည်းမရှာဘူးဟုတ်တော့ပြန်ဟုတ်ကျွန်စုရဩပင်ပင်မမကိုစူးစားခဲ့ရတာပဲနော်ကျွန်တော်တန်းရတယ်သူကဟဲ့လားအဲ့တော့1လို့လည်းပါတယ်ဒါတော့ငါ့စုပေးမှာမဟုတ်ပါဘူးသူကဟိုညောင်လိုက်ပြိုင်မှာလားပေါ့ကွာဟိုပြိုင်မဲ့တိတ်မရှိဘူးပေါ့မင်းမင်းမလည်းမင်းတို့မမသိမတက်တဲ့လူကြီးပဲဆိုတော့ तू ကတင်းနေမှမတက်ဘူး။အပြအဲ့မစီရောဒေါဝန်းလို့လည်းပါတယ်။အဲ့ဒီကနေပြီးတော့မှနောက်ဥပိတာတို့ကိုရမြင့်လင်တို့ကအိမ်မှာကျွန်တော် workshop အရင်တော့ငငယ်တော့ workshop ရှိတယ်။အဲ့မှာကားပဲလာပြင်းတော်တော်ခင်နေတော့ဟိုဓာတ်ပုံရိုက်ပြီးမယ်ဆိုပြီးတော့ဓာတ်ပုံရိုက်ပြီးတယ်။နောက်ပထမဆုံးအဲ့လိုဟိုဒီ public ကိုခြားပြရတာဟိုတပြေမေကစင်းမျက်နှာဟုန်ရိုက်တာ။ဘဏ္ဍာခဏီဖြစ်ဥခဏီနဲ့ဥခဏီနဲ့ဓာတ်ပုံကနေတက်လာစတီရိုက်တဲ့ဘောကနေမင်းသားလားဖြစ်တာဟုတ်လို့ပဲလို့ရတာပေါ့ကိုတို့ကငါတို့ကကျိုးစူးစားတဲ့စေဘောတက်လာကြတဲ့တောင်ချီတွေဝုတ်ပြီးတော့မဲဆွေနဲ့ဖြတ်လန်းကနေဝင်လာမဲဆွေနဲ့တော့နာမည်ရခဲ့သေးတာပဲအဲအမှုပညာကိုဖြတ်လန်းကဝင်လာခဲ့ဟောဘိုင်းပါစတီလေးရိုက်တာနဲ့ဓာတ်ပုံရိုက်တာနဲ့နာမည်မခေါ်နဲ့လူချင်းနာမည်ပဲခေါ်အဲ့ဒါနဲ့မင်းသားလားဖြစ်အန်ဂေဂျီအန်ဂေဂျီနဲ့ဟုတ်ပါပြီအဲ့လိုနဲ့အန်ဂေဂျီရောက်လာပထမဆုံးရိုက်ဖြစ်တဲ့ရုပ်ရှင်ဒီလိုပေါ့ဘယ်ကရပြ What and the ဟာအဲ့ဒါဟုတ်တယ်ကျွန်တော်ပြောတာပြောပါလဲငါဆိုင်လို့မင်းအမေရိုက်တာကန်နဲ့ပါဆိုင်တယ်ဒုက္ခမျက်နှာပဲလိုက်ကြည့်ဒုက္ခပါလေကိုတိုင်းနဲ့အချစ်တီလေးပြီအော်အချစ်တီလေးပြီကိုတိုင်း comment သိမ်းပေါ့ comment သိမ်းနဲ့ comment သိမ်းနဲ့အဲ့နောက်ပိုင်းမှာ comment နဲ့အချစ်တီလေးမဟုတ်ပါဘူးဟုတ်ပါအချစ်တီလေးပြန်နောက်ကြတယ်မဟုတ်ဘူးလားကြာပါဘူးအချစ်တီလေးပြီအချစ်ဘူးတဲ့အချစ်ယူပါကွာအာဘာလို့ရှောက်ပြောနေမှာလဲအဲ့ဒါဘာလို့လဲအဲ့ဒါဘာလို့ပြောနေရလဲ
จ้าหน้าไม่ได้หัวกูตายเนี่ยยายด่าเลยไม่ยังใช่แต่ไอ้มาบูด่าชิดดีลีบีที่ว่าไม่ใช่หัวเลยชิดดีลีบีชิดดีลีบีเออเนาะไม่ใช่หัวเลยโอ้โหนั่นเลยกูจะนู่นแกจะมีอะไรจังยูเอ็นบาร์แกจะมีว่าไม่เอาเอาไปอะไรหนูเลยพี่จะได้ลากันเลยเนาะยูเช่นลูกก็มาเลยนะไม่ไม่อะกูพิวอะกูพิวเนี่ยตัวสูงนะไม่กูเอ็มเสียอุกเห็นโซ่เย่กูไม่เย่ตัวใหญ่ดอกเลยไอ้มากูพิวกูปูรู้สึกเองนี่เดี๋ยวจะส่งไปบูเลยประมาณสัตว์ส่งบูเลยเนาะไอ้สัตว์ส่งเนี่ยดูของทุกข์ขับปีดาวตีละกาลามากาลามาไม่รู้ชอบตัวไหนจันโอมูวี่ไอ้พิวว่าไอ้ยศัยมาเลยตัวกูไม่เย่ตัวเย่มองดีเย่เปลี่ยนว่าจ้าเลยเปลี่ยนว่าพี่เราจุนอ๋อเยอะใส่เนี่ยครับอย่าไปเนี่ยใส่เช่นหลานกูท่าท่าเปลี่ยนน้องเปลี่ยนน้องกูเปลี่ยนกูพี่ว่าฮ่าเปลี่ยนว่าไม่ใช่หรอกโฮเทลจุนอ๋อไอ้นั่งเช่าวิปเปลี่ยนละเปลี่ยนว่าเนี่ยก้าวพอพี่ไอ้ก่อนตุก้าพิวเลนได้ทำดีก้าวพอพี่เรายีวิโรดคนเนี้ยจุนอ๋อท่านลุงมูวิโรดเซซูวิโรดคนเนี้ยทั่วทั้งเลยเปลี่ยนว่าละไอ้เรามาก้าจารย์เนี่ยวิโรดนั่งจารย์เนี่ยทั่วไปนอกกันอีกเลยละอันนี้อย่าสัตว์ดูก้าไปนะมาวันตัวอันลูกไปโอ้ตุ๊กพัดพ้าวลูกไล่เนี่ยกูจะรู้ประมาณว่าไอ้ลูกซาบีโดซาบีตัวละบับบับบลูไอ้นี่ยังมูนี่ลูกฮะที่นี่ภาษาไทยตัวละซาบีโดซาละไม่ยังมูนี่ละสิกูจะรู้เนี่ยไม่น่าเป็นยาลูกที่เลยจะไอ้นี่ยุ่งยิ่งเนี่ยลูกซาบีเราพูดชื่อตัวละบลูพี่บีโดไอ้เราที่ซาบีเราพูดตัวละเลยเราไปไหนหมดมาโซเชียลมีเดียมาเต็มละเลยอะไรเลยไม่รู้มันหัวบ่เยอะที่รู้ไหมโอ้โหลูกคนกูยังจะขายที่จะเล่นไม่ซีมูนี่ที่นั่นต้องดูอะไรอยู่ชีมาก็แล้วก็จะคุยยาเลยพี่ไอ้กูว่าวิวิโดเราตู้ได้ยังไงไอ้เรื่องตัวเนี่ยเราซึ้งซึ้งแข่งกันอะไรไปเอาซึ้งซึ้งแข่งมันงานเล็กจังนะเราทำมาเอาไม่อยู่พี่เนี่ยตัวเนี่ยเราได้ทุยทุยตัวกูนี่ซึ้งมิซ่าเลยอะตัวมิชิโอ้ตู้เราได้ทุยทุยตัวมิชิเราเขียนอะไรไม่เส้นอะไรตู้ใส่ขวดน่าเลยคุณมาเนาะเราซีวายหลานลูกบ้านอะไรอ๋อตู้กูใส่ขวดน่าเขาเด้อเนาะเขาเด้อพี่อาบ้าวันนี้มาตู้น่าบอกลงไงคุณน่าจะเบียร์บ้าตู้ได้ยังไงมันเนี่ยซะยดูแบบย่อละดูแบบย่อละเอ้ยบลูบลูกูจอดดูแบบมันเนี่ยโบลี่เนี่ยอะไรแบบลาเต้เลยคนเดิมมาลาเต้เอเดียมีเดียมีอะไรต่อไปเตี้ยวดีบ่เนาะเตี้ยวดีมอนิบริบัตลาลามีเดียฉะนั้นยินเนี่ยมาใช้เป็นการจะมอนิบริบัตช่วยในอู่เดียไอ้จุดกู้ลายยาวมาลาสุดอ่ะงาตู้สกาวเขาเทียนอ่ะบ่แม่นอ่ะบ่เตี้ยวดีมีอะไรท้องอะไรเนี่ยที่คนนี้เจ้าเจ้าตะโกนมาตัวอื่นยินนี่ทำไม่เลยดีตัวอื่นเช่าตัวมือเตี้ยวดีอู่เดียยินนี่ทำไม่เลยดีเลยพ่อผู้เนี่ยเวลาเวลาพี่တော့အဲ့ဒီသူ့ဆိုင်ရှိရသူအကင်ရောင်းတဲ့တဲမျိုးလေးလာမှသူအဲ့ဒါမျိုးလေးရှိတယ်အဲ့မှာတင်ပြီးတော့ရောင်းတာမနေ့6နာရီတည်းကသွားပြီးတော့ထိုင်ရောင်းတာဒါအဲ့ဒီမှာရှိတဲ့တရုတ်တွေအဖက်တော်မလို့သူ့ဘာသူရေတွေကူးလိုက်တဟီရာငါဟေ့တရုတ်လိုလည်းမပြောတတ်ဘူးလေဟေ့ဆူရှိဆူရှိဆိုလည်းလှည့်မကြည့်ဘူးတပြင်းပြင်းနဲ့ရောင်းတာကြားဘူးလားမင်းပဲပြောတာလေမော်နီပရိသတ်လာမေးတယ်ဆိုလို့မော်နီပရိသတ်ပဲပြောတာဆူရှိနဲ့နေရာမြင့်လာတမီးနဲ့သားကလည်းရှက်လာအဲ့ဒါဒီ6တောင်းမိုးကြီးကဘာလို့ရမှာမသိရောက်ွက်တယ်လည်းပြန်ယူသွားခြင်းအဲ့ဒါနဲ့ကားပေါ်ပြန်တင်အဲ့နားမှာလှည့်ပတ်ပြီးကြည့်လိုက်တော့မနေ့ဆိုရင်လမ်းလျှောက်တဲ့လူတွေပြေးတဲ့လူတွေရှိတော့အဲ့ဒါတွေကိုကြော်ထူးမွေးနေပါဆိုတခုချင်းလိုက်ပေးရတယ်အမြတ်တာပါအေးမြတ်တာပေါ့အခုကျွန်တော်မဟုတ်ွယ်တော့မကြည့်အေးအဲ့လိုပေးနေတဲ့အချိန်မှာဘသူနဲ့သွားတွေ့လို့ကိုညီကျော်နဲ့သွားတွေ့ရဟဲ့လူတွေဈေးရောက်နေတာလားဈေးရောက်တာမဟုတ်ဘူးဗျာလို့ငွဲသွားပြီးတော့မွေးနေအတွက်လိုက်လို့တာအမွေးနေဆိုပေးတဲ့၄၅၆တို့ယူသွားတယ်ပြီးတော့အဲ့သူယူလာမှာမကုန်သွားတော့လေ6တောင်းကဘာမှတော့တော့ကျော်ကဲသွားတာအေးကိုညီကျော်ကဲသွားတာအဲ့ဒုက္ခပေးတာအဲ့ဒါပြီးတော့အိမ်မှာတဟီးထားနေရှိနေမှာပေါ့လေသူများတော့အမြက်တွေရတော့ဆက်သွားနေရပေါ့နော်မဟုတ်ရကိုပြုမင်းငါကြည့်နေစားထိုင်နေကိုကျော်သူ့ကိုဒစိမ့်စိမ့်မကြိုက်နေရလားကိုကျော်တခါကျတော့မူးကမွေးရစိတ်ကအဲ့လိုမွေးထားအင်းမြတ်သူလည်းမွေးလိုက်ရတယ်မူးမူးကမွေးထားတယ်ရကွေးပေါ်မှာလည်းသတိထားအကြောင်းရဆို ready ဖြစ်အောင်အဲ့လိုမျိုးရန်ဖြစ်လိုက်ပြန်တဲ့လိုက်ပေါ့နော်ဘယ်နှကြိမ်တော့ဖြစ်ခဏခဏစိတ်ဆိုးတာကိုအခုလင်းမရည်ပါမို့လားရန်ဖြစ်လိုက်ပြန်တဲ့ခဏခဏရန်ဖြစ်နေရပဲလေပြဿနာတက်နေပါလေရန်မဖြစ်ဘူးတခါမှပြဿနာမတက်ဘူးလို့ကျွန်တော်တကယ်မတက်ဘူးဒါပဲခုနကတော့ဒေါသဖြစ်တာလည်းရှိတာပေါ့ဟုတ်လားအဲကျွန်တော်ရန်မသိမဖြစ်ဘူးဟုတ်လားတတ်ကြတယ်မဖြစ်ဘူးအဲ့မှမဖြစ်ဘူးတကယ် line ပေါ်မှာပဲလုပ် line ပေါ်မှာပဲလုပ်တာလေမိတာတရားကြီးမားတယ်လေဟာတုံတုံဘွေမျိုးနှစ်ယောက်ပေါင်းပြီးတော့အမှုပညာတစ်ခုကိုဖန်တီးဖို့အတွက်ပြင်ဆင်ခဲ့တာရှိလားရိုက်ကောရိုက်ပြီးပြီလားအဲ့လိုမျိုးနှစ်ယောက်ပေါင်းပြီးတော့လေဒီ program လေးပါလေရိုက်ဖို့တော့စစ်စစ်နေပြီရှိပါတယ်အဲ့ဒါတွေကတော့အများကြီးပဲရိုက်လဲရိုက်ရိုက်အိမ်မင်္ဂလာပြောရပါဦးဆိုတော့ဒီနေ့မှကျွန်တော်လည်းနှစ်ယောက်စပြီးအဲ့လိုပြောရစကြတယ်အဲ့မင်္ဂလာရောကသူနဲ့ကလည်းအဆုံမဟုတ်ဘူးတချမ်းစီချမ်းစီချမ်းစီလဲတယ်လဲတယ်ဒီလိုရုပ်ဆိုင်တွေ့ကျင်တာကြော်သူကမိဘကောင်နဲ့ငါဘကောင်နဲ့အဲ့လိုတွေ့ကျင်တာအဲ့ကြတော့ तू ကလဲတယ်ဘတ်ဆိုအင်းပြသူအဖေလုပလိုက်ကောဆိုတော့ဖေတဲ့သူလည်းတွေ့ဖို့ကမလိုတော့ခိုးဘက်ကသူ့ရဲ့ခိုးဘက်ကအဖေကဆင်မဖြစ်တော့အဲ့လိုတွေတွေ့တာလဲတယ်ဇတ်တော့လဲတယ်ဒီတွေ့ကျင်တယ်ဆိုရကျင်းတွေ့ကျင်တယ်မင်းမီးလုံစားပါလားနော်ဘာလို့မင်းသမီးလောက်ရမှာလဲဟုတ်လေတဲ့တွေ့ရှင်လေမင်းသမီးជីနုအကယ်ဒမီជីနုအကယ်ဒမီကိုជីနုကိုပြောကမျက်လက်ပညာကျွမ်းလာဟုတ်လားမဟုတ်မကျွမ်းပါဘူးကျွန်တော်ဟိုကပါတီမီခေါမီခင်ဗျားတို့ဟာလေးနည်းနည်းကြည့်ကြည့်ထားကျွန်တော်
ัวชิสยาเรากองเนี่ยดิล่ะชิสยาเรากองเนี่ยสาวพี่กับผู้เรากองเนี่ยเจ้าสยาเรากองเนี่ยอ๋อสีตัวก้าเล่นเล่นมาเลยจันโอเล่ดิล่ะเด็กโอ้พี่มาอู่กองเนี่ยขอตัวเลยนี่เมนเนี่ยตุนเนี่ยขอตัวโอ้ยเราจันโอมาตุนเนี่ยกูมาเอี่ยวจัดได้บีจัดได้บีตองชีเล่จันโอติชาจีตัวพี่เรากองเนี่ยยังก้ากันดีบีตัวเนี่ยจะมีเนี่ยดูมาตัวเราเลยวีดิตัวเราวีดิอะไรโอ้ยเราจันโอมาสเตย์ยูนี่ไปสูบีตัวบีจันโอมาตุนเนี่ยกูมาเอี่ยวเนี่ยตุนเราเปลี่ยนลุงเนี่ยติดบีด้าสุดยูสุดดีล่ะสุดเลยเดี๋ยวไม่สู้อะไรใช่ไหมตัวบินาไลฟ์ว่าบอกไอ้มาไปเลยจังหวะผมก็ซาดาไม่เอาเลยอยู่ดีเราเอ็มดีพิซซ่าแหละผมอยากเห็นซาดาอย่างไรไม่เอาเลยแล้วไปแล้วตัวข้ามาตัวชิ้นสุดยิ่งทวดเราไม่สู้เลยสิจังหวะกูยังว่าจนต้องชีพามแล้วฮะต้องชีพามไอ้จังหวะเนี่ยเอาเรกาเลยเดี๋ยวน้องเนี่ยจังหวะเนี่ยเอาเรกาเลยกูจะตอนนี้กูวุ่นจีเนี่ยดิจีเนี่ยวุ่นจีน่ะจีเนี่ยมาเจอกันต้องชีวุ่นจีน่ะต้องชีวุ่นจีน่ะเลยกินอะไรเนี่ยดีนกันเลยอะไรเลสินไปเลยนะมะกาจีนั่นเนี่ยเต้าจีจันนี่เต้าจีทับกันเลยเอ้ยอะไรลูกอันนี้เอาได้กันเลยตู้มาตอนนี้คุณลูกพี่ลูกเนี่ยเต็มไปหมดเลยนี่ล่ะแกเขามีไอ้เนาะพี่เรามาหน้าบ้านสักกี่จานเลยสักตัวไหมรู้เลยเนาะเนาะตะชิงเลยตะมุ่งเนี่ยขันซ่าเนาะลูกสูบมาพี่ด่าไม่คุณเนี่ยสูบมาไม่ทำสูบมาทำสูบมาทำสูบมาสูบเราพี่ด่าอะไรไอ้สูบเลยชิงเลยบุกน่าเสียจีเอจีไหมกูจีนู่นแหละเอจีนู่นဒီအစီအစဉ်ကိုပြည်ပချွေမှ Beverage ပါတနာအဖြစ်ဝင်ပြီးပံ့ပိုးပေးပါပြီ Mind Don't Mind Garowa Pro ရဲ့ Lucky ကောင်းတဲ့ဈေးကွက်လေးနဲ့ Honda Grand Item 10စီး Honda Scoopy C20 E-Man နဲ့အခြားစုကြီးများကိုရှာယူလိုက်ပါဟာအာဥဥဥMind on mind garwa promo ye lucky kaung ne zee kwat le ne tu Honda Grand Item 10 zee Honda Scoopy C 20 iman ni ne acha su ji myaw sha yu lai ba Show me ee season go bibi choe ma beverage partner a phit kunyi pan bo pe ba di lak kou sa myan ne a pe ba aw oh jue ba kay la nyin no nyaw ma la bi a pe lai a pe ya a pe ya jue de yauk ne sa ka le ba pyo aw ni laเจ้าเดือดตุ้นน้ำมันดีไม่จุ้ยเมงลาบ้าเมงลาบ้าไม่ลาเน้นๆซุยไหมเนาะเฮ้ยซุยซุยอ่ะกระโหลกกระโหลกกระโหลกน่าจะเออเดี๋ยวอ่ะกระโหลกเซ็มเมียวเซ็มเมียวซุยมาไหมสรอกกูซุยมาไหมสรอเนาะโอเคซุยลงมาซุยไม่เอาล่ะซุยไม่เอาล่ะซุยซุยซุยละซุยละซุยละครับซะๆๆๆๆๆเอาดายังมาเกยังมาเลยเจ๊ดีจังมายังก้าวมาเลย Thank you บาฟีลเนี่ยสุดาบาลุดิ้นขอถ่ายไกลเนี่ยหมอง้าวนี่มาสุดุลาลุอ้านาลุเออดีสมัยดีมาเลยมาเลยบาฟีลลันจูมายวนนี่ขนาดนี้อุจินูนุซอกอะไรอุจินูเจ๊ดีจังมาเลยอุจินูอุจินูเจ๊ดีจังมาเลยอุจินูตะบี้ขอละอุจินูเปียงตัวละโออุจินูเนี่ยไม่เปียงตัวเออเนี่ยๆๆอุจินูหรอตื่นเลยอ่ะพี่ดิถูกละซะซะซะโอเคจริงๆอ่ะครับดีมาเลยแกชิงลีเนี่ยน่าทําบีบีสุดแล้วเนาะเราเนี่ยโปรแกรมนี้ก็เสร็จตัวเลยอ่ะดุติยาใบนี้เสร็จเลยมั้ยเนาะเออเกณฑ์นี้ด้วยแหละไม่ติดอ่ะရှင်เมจินน่ะရှင်เมเลยอ่ะเพราะฉะนั้นกูเนี่ยซีเนียร์อกูอีเนาะกูเลปอเนาะโอเคเออคลีเนี่ยติดขึ้นมาเว้ยกูเ
อกูดีนักเข้ามาเป็นพี่โรจีอะไรใช่ไหมวิ่งเรื่อยไปวิ่งเรื่อยไปจีนูบัวเรามาเปล่าที่แบบที่แบบมาเปล่าวันนี้ไปกูให้พี่โอมาบุญเออเอาเลยตอนนกุเรียดิตอนนกุเรียนกุเรียนกุเรียเขามาพิบินเขาแล้วจีนูบัวมาเรียบออริจินัลจีนูบัวเรียกว่าจีนูบัวเรียกไม่มาพิบไม่มาพิบเขาจะรู้ไอ้เรากูซาเนี่ยลิตู้เอ๋ชกท่าเลยชกเลยกูเน้นๆมาพ่อจริงหรอฮะชุบล่ะไปสิเจ้าก็เลเรกว่าเลเรงาจั่นไล่ได้อเมยนะตัวกูได้ตะบันตาตาว่าฉีตะละตาตาเนี่ยบ่มาหลุดไม่อยากဖြစ်นะเจ้าก็เลยเออตู้อ่ะชุบกูบลูมางาเลยไล่ชิ้นโลไม่อยากဖြစ်พอโลไม่อยากพอโลไม่อยากบ่พอเย้ล่ะจောက်พอเย้กว่าบ่เอาโลจောက်มาเลยไม่อ่ะเลยแม่กูโหตูเล็กชิอยู่ได้แม่มาซินๆเนี่ยตั้วฉิ้งด้วยดิแล้วก้าวขอว่าได้ไล่คุไม่ชิก้าวมาทาแก่ดิเออไอ้หลุไอ้หลุฉีอ่ะแลอ่ะยังตีตัดดิชอบปีขอร้องขอซะเลยครับก้าวมาทาแก่ก้าวมาทาแก่ก้าวมาทาตัวเอาซินซะเลยอ๋อไอ้หลุก้าวได้ทอดเปลี่ยนละแก่พี่รู้มาก้าวทอดเปลี่ยนตะเล่ดิอ๋อตะเล่ดิแม่ๆมาบาพี่รู้ตะเล่ดิพี่เลยอุ๊ยเนี่ยอะไรผิดนี่ยายซินๆตะเล่จีนูตะเล่จีนูตะเล่เนาะบ่อู้อู้จีนูลาลาขอลาตะเล่อะไรบ่ล่ะเข้าซ้วยใส่ดูบ่ผิดนี่กูพี่ว่าบากูจะรู้เนี่ยชุบเลยบาชินซะดิกูอ่ะตุตะมีแล้วบาปฏิธานไม่อยู่ล่ะอ๋อตุคลีเนี่ยคลีนี่หมดตะไงกันแล้วตีเลยอ่ะชุบชุบบ่เอาหลุชุบชิไม่ชิไม่ชิจีนูอ้าวအဲ့တော့ကြောင်မယ်ဘယ်လိုခေါ်လဲပေါ်တင်မယ်အားလုံးကြောင်မယ်ပေါ်တင်မယ်ရှိတဲ့နဲ့အရေးသူတွေအားလုံးရှိတယ်သိတယ်မလားမဟုတ်တာဘူးဗျာကျွန်တော်ကဖုန်းနဲ့တော့တမ်းမီးမလုပ်ဘူးမဟုတ်တာဘူးဖုန်းနဲ့လုပ်လို့ရမလားမလို့ဖုန်းတော့ထားပါတော့မရလဲနိုင်ငံရားတွေပဲရောက်နေတာမှာဖုန်းနဲ့တော့တမ်းပြီးတော့မဟုတ်တာဘူးလုပ်ဘူးဘယ်ကလုပ်တာအဲ့ဒါဘယ်လိုလုပ်ဘယ်လိုမလုပ်ပါဘူးเนี่ยงาเนี่ยมาใส่มั้ยโอ้ยจนมาเปลืองเลยพอกูไปหยอดตัวดิมาပြောနေတာဒီဘက်လိုလေဟောပြောလို့လေကျွန်တော်ไปหยอดตัวตัดပြစ်လိုက်တယ်ตัดပြစ်လိုက်ဟာဒီတော့ดำมาเลยงางางาไอ้หูเสร็จแล้วครับพี่จนมาပြောมิลูกเลยลูกมาเรียนเลยอ่ะมาไม่รอดก็ไม่รอดไม่รอดเอ้ยอะไรจังโหกูเจอเนี่ยสึกกูขอราเลยน้อไม่กล้าอูไอ้กองเนี่ยไม่กล้าเนี่ยอจินซูอ่ะบาเลยกูเปียวๆไม่ติดหรอกกูก็เพียงมาเตลอกจอกกูจอกกูงาไม่ติดอ่ะกูนี่จอกนี่ล่ะบ้าอ่ะดิก็จอกแต่จอกเออบ่าวญีนนี่ล่ะดิเอ้ยงาบ่าวนี่ล่ะต้วยญีนเลยสุดติดอ่ะมาเลยกูต้วยญีนล่ะดิแล้วだแม้ तू หลอกตาตัวเดียวได้จีนหลุดตาเลยงาไม่ติดอ่ะอูมาตะแกไม่ติดป่ะตะแกก็ไม่ติดอ่ะดิก็อัจฉิยุบเลยสุดว่างาบ่าวไปจีนหลุดตาจาราบาเพียงเนี่ยมาบาอัจฉิยุบเลยงาไม่ติดอูอะคราวนี้จอกไม่ติดอูดิก็ดิบาหลุดดิก็ปี้ดิบาดิหลุดไปล่ะเลยเปียบๆอ่ะอะพันลิหลุดไปล่ะบาดิหลุดไปเฮ้ยบาดิอ่ะหลุดไปอ่ะบาดิหลุดไปบาดิหลุดไอ้เดี๋ยวคาเบ้งาอะไรไม่ผิดเนี่ยหาดิวะไอ้เดี๋ยวคาเบ้งาไม่ยกเนี่ยหาดิไม่ยกเนี่ยหาดิฮะยกเนี่ยหาดิกูก้าเสียกูลุกดาเอ้ยลุกดาไอ้เดี๋ยวคาเบ้ไอ้เดี๋ยว तू ก้าเสียเอา तू สู่เลยเลยนวายอยู่ตุยชาไม่จี้ดอกละบาละเนี่ยหมูหมู तू ฮะล่ะมีตรีอยู่สู่เลยมายุชินกาก็ต้าดาลิอ๋อมีฮะมีอ่ะเบ้งเนี่ยกวางแกดอกไม่เข้าอูกว่าไลน์ไถมาฉีดตาดาตั้วแต่เผลอลุกอย่าโหลูจี้ดาจ้ะมีตรีอยู่เลย तू มีโหไม่จี้เอาอ๋อมีตรีอยู่ว่ะโหมามีละมาบาเลยแซนลุกบอกจี้ไอ้เดี๋ยวคาเบ้ तू ลุกเลยยะดีเลยပေးတတ်ကြီးတဲ့ဂျုံတို့ပြောတာပါဒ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 ါအကြီးလောက်လိုက်ပါဖဲ့လောက်လိုက်တာပေါ့အင်းတို့ရှေ့မှာတက်တည်ထားယူပေးတတ်ကြီးကိုပြောအောင်မယ်ဖြုံးငွေဆိုဘာယောဂာနဲ့ပဲသေးသေးเนาะချီကပဲတိုက်တိုက်ပေါ့ကွာเนาะကြော်ထူးတက်တယ်လို့ပြောပေးကြပါဘလိုနည်းနဲ့ပဲသေးတာပြောပြလေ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 เนาะအဲ့လောက်ပုံကအဲ့လောက်ထဲထဲတော့လူညွှန်းရလာပြန်ဖြုတ်ပါဘယ်လိုလဲဒါလည်းမရဘူးလေတိရမတိရောက်လိုက်ဘူးပေါ့ကျွန်တော်မတိလိုက်ဘူးလေလူညွှန်းရလာတိုင်းနေအေးမှာ channel ကိုခင်ဗျာကဲတော့မေးမေးမေးနေလားလေမေးတော့မေးမှာငါရဲ့မင်းအချိန်ကကိုကြီးကမေးပါလားမေးခံပါလားညားခဲ့ဘူးတော့လေကျွန်တော်ကလည်းသူ့ရဲ့စိုးတဲ့မင်းကညားခဲ့ဘူးလေတော်တူတူပေါင်းနေတာဟိုကျွန်တော်မိန်းမနဲ့တောင်မှတွေ့ရချင်ရနေသူနဲ့ဒါကြောင့်မင်းမခန်းကြီးစိုးတာတွေ့ရချင်ကန်းနဲ့တွေ့ရချင်ပဲအချိန်မတွေ့ရစနေတူနေသိတယ်နော်ရောက်ပြီးပြောတယ်အဲ့ဒီစနေကနေနေမတွေ့ရဘူးလို့ပြောတယ်ဒီရွှေကုန်းတိုင်းဘယ်လိုခေါ်လဲတက္ကသိုလ်လမ်းတစ်တလမ်းလုံးငင်းရင်လှုပ်တာမရိုင်းနေတာငင်းရင်လှုပ်တာနေနေငင်းလှုပ်အဲ့ဒီကတနေ့ကနေပါဦးတနေ့ကနေရအဲ့နာဟိုစေးဆိုင်နေအတုပ်ဆိုင်နေရောင်းကောင်းတယ်ကျုပ်ဆိုင်နေရောင်းကောင်းတယ်ငင်းနေလှုပ်တယ်ငါမမေးဘူးလေနင့်မမေးဘူးလေဘာဖြစ်နေရလဲဆုံးတဲ့ချင်းတွေ့ရတယ်အိမ်မှာဟဲ့လားနင့်တွေ့ရပဲတဲ့ဟာကြီးချောက်ချောက်သူများသိရောအဲမာဒါလေးမေးဒါလေးမေးဦးကျော်သူဦးကျော်သူကမေးချင်တည်းကကိုဖြိုးနဲ့ကတော့ရင်းနှီးပြီးသားဆိုတော့သူအကြောင်းတော်တော်များများသိနေပြီဆိုတော့ဦးကျော်သူနဲ့အခုမှဆုံဘူးလားဆိုတော့ဦးကျော်သူငငယ်တုန်းကရီးစားဟောင်းနာမည်ကလွန်ကျန်တာပြောလို့ရတယ်အဲဘယ်နှစ်ယောက်လောက်များရှိလဲအများကြီးပဲဟာအများကြီးအမျိုးသားတွေအမျိုးသားတွေဒီကောင်နောက်ဆုံးပဲเนาะအเจ้าမှာတော့စော့ကြည့်ပဲပေါ့အားเจ้าမှာเจ้าမှာလည်းစော့ကြည့်အဲ့ဒီเจ้าပြီးတယ်ဘုန်းเจ้าမှာဘလို့ဘလို့ကြည်ွားရလဲဆိုတာအเจ้าမှာကောင်မလေးတွေအများကြီးပဲလေကောင်မရီးသားဖြစ်တာများတယ်ရီးသားဖြစ်တယ်များတယ်ဆိုတော့ကဒီလိုကိုကကိုယ့်ရဲ့ယူပါเจ้าမဟုတ်ဘူးကိုကယောဂเจ้า
ชวนเราเลยฮะโยกันจ้ะโยกันจ้ะตู้เสียกูล่ะเลยสาริเดียวเนี่ยไม่ถูกกว่าภาริน่ะนะกว่าลุกดอมมาเฮาเลยลุกมิดอมมั้ยลุกดอมเรายีตันอู้เต็มมิดาลูกอืมลุกบ่ได้ฮะเฮาเลยฮะเฮาเลยจ้ะจ้ะจ้ะฮะฮะได้ว่ะถ้าบังกอกบังกอกตัวดอทาขั่วดอทาบ่ลุกดอทาอัสตาอ๋ออ๋อดาอลวนคุณน่ะไอ้จังโลจนตะเร็งจ๋าเลยไอ้แม่ตุเนี่ยบาลูลูเอ๊ะตัวอลวนทักไข่ชื่อเลยตัวว่าอลวนทักไข่นี่มาแล้วมึงเนี่ยตรงๆตัวใหญ่ผิดล่ะย้ายผิดย้ายผิดย้ายผิดอะไรไม่ผิดป่าวลูกฮะไอ้หลูนี่ไอ้หลูนี่เลยชื่อดาซอจีเบ้เลยฮะฮะเอาดิเอามาบาดีๆบาดีๆนี่เนาะเอามาบลาชูไปแล้วชูเนี่ยบลาเป็ดนี่เป็ดนี่เนาะไอ้เจ้ามึงเลยโยยามาเป็ดกูกัดดิเว้ยบลาเป็ดงั้นนี่งั้นนี่อยู่ตีนแล้วเปียวนี่ล่ะก็ปัญญาล่ะป่าวปัญญาโอ้ทุ่งแจงไงจันเน่น่ะเปียวมิ้วซูมิ้วซูอยู่นี่จันน่ะเปียวมูล่ะล่ะตูหลุดอ่ะไปไปตูหลุดอ่ะเนี่ยไอ้บลูเนี่ยตูเนี่ยเตียนกูกินไหนเอ้ยหลุดกูตีเนี่ยตูหลุดอ่ะตูกูอ่ะเกยร้องเกยร้องเกยร้องสอยันฉี่อ่ะวะสอจี้เลยอ๋อไอ้หนองจีนุตัวไม่ติดเลยกูอะกูจะบอกให้มั้ยอะกูอ่ะวะดิอนุปัญญาลูกกูอกုံหลุดเลยเนาะกูไอ้หนูปวยแล้วคอนแทคดิหลุดเลยเนาะกูเนาะสเตจช่วยมาเลยตื้นเลยหลุดดิกูไอ้หนูญัดแต่ปวยเลยจ้ะเราบ่มาเลยจุยอยู่เนาะเอ้ยอ๋อญัดตาบ่ก้าบ่ยองเลยย่าล่ะดิโหปฐมปวยตรงกะบยาปวยมู้เนี่ยหลุดดิหลุดတော့ญัดดิญัดတော့ไอ้หนูอ่ะอนุตัสไซอยู่ว่า15ใบไม่ปีอ่ะอะล่ะเนี่ยนอกแต่ดิโลทับปวยทุกซีซั่นมั้ยสู้ตะเกเน2รอบအောင်ကြီးဆိုတော့ကောင်းနေနှစ်ယောက်စီစဉ်တာပညာဟန်ကိုချထည့်ရတာအဲ့ကြတော့ပညာဟန်လည်းကြတော့မြူသားဆိုင်မှာ35သိန်းဖြစ်တာမသိလိုက်ဘူးအမလို့တာမီဘူးတို့တီးဝိုင်းကတော့ကောင်းရှင်းစရာမရှိတော့မိမလက်ကောက်တို့ကားပါရောင်းပေးလိုက်တာအတုပညာအမြတ်ကအဲ့ဒါပဲကိုယ်အဲ့လိုမျက်တာကျွန်တော်တို့ဘာမှကြည့်ဘူးအေးတော့ကြုံတော့ကြွေးမယ်ဆူရှိလေးနေတာဆူရှိလေးဆူရှိကြွေးမယ်ဆူရှိကြွေးမယ်ရတို့အဲ့လိုမိမလက်ကောက်တွေရောင်းလိုက်ရတော့ဥရတို့မိမနဲ့ရမဖြစ်ဘူးလားဖြစ်တာပေါ့ကျတော့ဘယ်နေလိမ့်မယ်သူ့ရဲ့ရွှေတွေထောက်သွားပြီလေဒါနဲ့ကိုကျော်ထူးမိမကိုကျော်ထူးတဲ့ item ပိုကောင်းတယ်ဟာငါတို့ဖန်ခံတော့အဲ့မှာမိမတွေကငိုကြတာပေါ့ကွာငိုတော့ကျတို့မိမလေဖြတ်သွားလေလို့လေဖြတ်တယ်ဆိုတာအဲ့ဒီဖန်တဲ့လူကြီးကိုသွားတောင်းမှန်တော့တမန်သလင်းမောငုတ်တုတ်ထိုင်ပြီးတော့အဲ့ဒီလူကြီးမစင်းလာမချင်းထိုင်ဆောင်နေလေပါပြန်သွားလေဖြတ်သွားလေဖြတ်သွားအဲ့မှာနောက်ဆုံးကျတို့အဲ့မှာခံဝင်လက်မှတ်တွေနဲ့ပြန်ထိုးလေထွက်တော့ဆိုတဲ့အချိန်မှာပြန်ကောင်းပါချက်ချင်းဟုတ်ပါရဲ့ပါရဲ့ဆိုအခုလည်းအဲ့ပါရွက်တာပြန်ခုနေရတယ်ပါရွက်တာဟုတ်တယ်နော်ကျန်တာရက်တယ်ဝင်ကျန်တာသူ့ဘာသူငွေကိုတည်းစောင်းပြီးသားလေမဟုတ်ဘူးလေတည်းနေစပါလေလေမင်းမပြောနေတာလေကြောက်မပြောရပါဘူးကြောက်မင်းမစောင်းနေရကျန်တာပါမဲ့ကွက်ရွက်တာအေးလေလေဖြတ်နေပါမယ်တန်ဦးလားတန်အောင်ဖြတ်ကြည့်ပါလားမင်းဖြတ်ကြည့်ပါလားဟုတ်လေဟုတ်ဘူးဒီကောင်ကလူကကြီးလေးပြောတာနေအဲ့လိုဖြစ်နေတာဟိုဟာမင်းအိမ်လည်းမလာအများရန်သတိဝိရိယနေနေရတယ်ဘယ်ချိန်အိမ်လာပြီးဒုက္ခပေးမလဲအဲအဲ့လိုပြော तू စတဲ့ထဲမှာဘယ်ချိန်မှာတပ်ပြစ်ချင်လောက်ဖြစ်လဲ तू စတဲ့ထဲမှာဗောလေတပ်ပြစ်ချင်လောက်ငါ့ကိုကိုတင်းပါကွာအော်တင်းပါငါအဲ့တရားနဲ့ချိန်ပြီးတော့စကားပြောတဲ့အချိန်ဟုတ်ဘာအရေတွေလည်းမသိမျက်နှာကိုတုပ်ပြီးထွက်ပြေးသွားတယ်လုံပြီးယောက်ျားပဲရဲဝန်ဟုတ်တယ်မဟုတ်ဘာလို့ဆိုဟာမလုပ်ပါနဲ့ဘယ်ရင်းနဲ့ကလေးအော်တင်းပါရေလည်းမရှိဘူးဗီဒီယိုဗီဒီယိုမျက်နှာသိစရာရေလည်းမရှိဘူးဘာမှလည်းမရှိဘူးဘာအရေတွေမသိဘူးပြစ်ချောချောနဲ့ကွာဘာအရေတွေလည်းမသိတုပ်ပြီးတော့ထွက်ပြေးတယ်พี่တော့บาแล้วบีบีเนี่ยหมုတ်ตาอีเลยปาดีเลยอ่าบีบีเลยหมုတ်เอ้ไอ้หลุหลุดาหยอกจ้าบีบียินไซเลยบาหลุถั่วปีเลยอ่าลูกจีเนี่ยกะเลดิเปียจนเรายวนน่ะบ่โตงอ่ะหลุบายวนบ่จอกดาบ่จอกดาบ่เว้ยยินยินไซเย็นเนี่ยเนี่ยน่ะจริงสิงวนน่ะไอ้ไอ้คาก็ตัดไปฉันเราก็ผิดตัวแล้วอ่าไอ้มาก็ตลอดตีนน่ะกูพี่ก็ว่าดิกูจะรู้ซ่าเลยဆိုเลยฉิดลุซ่าบ่เนาะဟုတ်တယ်บะหลောက်ดิฉิดลูกงอกตะคาเปียวเตอ๋อง่าตูดาไม้มาผิดงอกอยู่มั้ยลูกเปียวဟာလက်ထက်ချင်းလောင်းအောင်ချစ်သွားတာအဲတူတာတဲ့မိမဘွားဖြစ်ငါ့ကိုယူတယ်တဲ့ယောက်ျားဘွားဖြစ်တော့မယူပါဘူးအခုယောက်ျားဘွားလည်းနောက်တစ်ချင်းလေးဆိုငါတစ်ခါစဉ်းစားကြည့်ပါတော့ငါဘွားမှာအရေးကြီးတဲ့လူတွေဘယ်လိုမျိုးရှိတယ်ပေါ့လေငါဘွားကအဲ့မဲ့တော့ထုံများတည်ဘူးလားမရှိဘူးဖြစ်ပေါ့စဉ်းစားကြည့်ကဘယ်လိုမျိုးရှိရောကျွန်တော်စဉ်းစားကြည့်မှာတော်များပါတယ်ဗျာအဲဒါပေမဲ့အဲ့ဒီမှာဟိုဘယ်ခေါ်လဲဒီအသက်ကြီးကြီးဆိုလို့ဥရောပသူတယောက်ပဲပါတယ်နော်အဲ့ဒါစဉ်းစားဥရောပသူမရှိရင်ဘာဖြစ်လဲဘာဖြစ်နိုင်လဲကြောက်လို့မရှိကဘာဖြစ်သွားနိုင်လဲဒီလောက်အထီတောင်တွေးတာတွေးကြည့်တွေးကြည့်ဒါဘယ်အရာမှကျွန်တော်တို့မမြဲဘူးပေါ့ရှုံးမရှိစတဲ့ဟိုမိုက်တဲမှာ official digital partner ဖြစ်ကူညီပံ့ပိုးပေးပါသည်မိုင်တောမိုင်ကတော့ pro ရဲ့ lucky ကောင်းတဲ့ဈေးွက်လေးနဲ့ Honda Grand i 10 C Honda Scoopy အစီးနဲ့စင် e-money နဲ့အခြားစုကြီးများကိုရှာယူလိုက်ပါဟာအာอู้อู้อู้อ้าอ้าไมด์ดอม
my god what do you lucky kong ne zigwa li ne tu honda grand ida 60 honda scoopy c 20 imani ne a cha su ji miao sha yu lai ba show me season ho my demo official digital partner phi kunyi pan po pe ba di ba au ma mye da mo pu le ba au ma mye da le me pyo ni na me pyo le ba au ma mye da sa ba bya sa ba chano ne sei ka daw ka sa phi lo chu le ma ho ta cha lu ne twa yi paung tin ni de ru ba ru a paung tin ni lo ha dukha paung tin lo tu a naw lin ma shu le ba me pyo le ho a ti le pyo ni da de ko de ke a ti le pyo ni da eh show ma twen ne de ko twen ne de ma phin ni la ma de ဟာဖြစ်နိုင်တယ်တချို့ခလေးတယောက်ရပြီးနှစ်ယောက်ရပြီးလက်ကြီးပြင်ဖြစ်သွားတာအကစားသမားတွေမှလည်းရှိတာပဲလုံရင်သမားတွေရှိတယ်ဘလုံးသမားတွေလည်းရှိတယ်ဆောင်းပြည့်ကြဆောင်းပြည့်ကြဆောင်းပြည့်ကြနှိုက်ဆောင်းပြည့်ကြပြောလို့ဒဲ့ကိုပြောနေဘာကိုဆောင်းပြောနေလားဒဲ့ပြောနေမင်းပြောနေတာနောက်ချင်းလဲဆိုအဲ့လိုပေါ့ဒီလိုတကယ်လို့မရှိရင်ပေါ့မရှိတော့မရှိတော့တဲ့အချိန်ကြာတယ်စဉ်းစားတာပေါ့ဘာလို့ငါပြေသွားရင်ပေါ့ငါပြေသွားတဲ့အချိန်ကြာပြပါလုံးတယ်အဲအဲ့ဒါဒါကိုပြောဟာတာဒါကြီးဆိုတော့မင်းကကျွန်တော်ဆုံးပြတာဒါပဲကျွန်တော်ဟိုမြောက်ဒီမြောက်ကိုပြောတယ်ဟာရုပ်တုရုပ်တုရုပ်တုအယုံကောင်းလာမှာတဲနဲ့တဲနဲ့အော်ယေသူမငါ့ကိုရုပ်တုထူဖို့ပဲဘယ်လိုထူပါယေသူ၃လေးပုံတော့ထူရမှာပေါ့ဒါဒါမှအမြင်မတတ်အောင်အမြင်မတတ်အောင်ပြီးတော့ချောင်းသာမှာပဲထားမှာချောင်းသာမှာတဲတဲပုံစီဒီပြတဲမလို့လားမသိဘူးဒါကလည်းယေသူမပြီးတဲ့ရှိတယ်လေမသိခင်မိုးတော့လောင်းမေးတော့အသိခင်မိုးလောင်းမေးအောင်ကျန်တဲ့ကိုလည်းနာနေငါလည်းလေမင်းနာနေကြတဲ့ကိုကျွန်တော်လာမေးရတော့တော့ကောင်းပြီစာဟုတ်ငါလည်းသူ့အဖေတွေမြေမျက်နှာကြောင့်ငါတော်တန်းကြီးခံနေတာအဲဘယ်လိုလုပ်ပြီးတော့ကျွန်တော်ကအဲ့လိုစနောက်နေပြီနဲ့သူ့ဘောမှာဘယ်လောက်ထိချစ်အမိကကျန်တဲ့တောင်းစင်ဖြစ်တာပြန်သာမချစ်ဘူးမချစ်ဘူးဒါခုနကလို့တော့တူတယောက်လို့တားတယောက်လို့ဒါအဲတန်းကြီးခံပေးတယ်ဒါပဲချစ်တို့တော့မဟုတ်ဘူးပဲဒီမျက်နှာရဲ့ချစ်စရာကောင်းလို့လည်းကြောက်စရာကြီးအဲလိုဝဲလာရင်တော့အပြည့်ဝကားဝဲတယ်ဟုတ်လားမဟုတ်လားဘာကားပဲ။တဲ့အန်ရဖြစ်လာရင်ကားပဲမကားပဲဘူးလားပြော။အေးအဲ့ဒါတော့ကျေးဇူးရှိတယ်။အာတဲ့အန်ရဖြစ်လာရင်ကားပဲနော်။လူနဲ့ရင်းပြီးတော့ဒါကြီးဒုတ်တွေပဲကားပဲ။ဟုတ်လား။ကားမေးတဲ့ကဲတယ်။အဲ့တော့ငါ့ကိုကဲဘူးတယ်။တဲ့တဲ့ကောင်လာကဲတယ်။ကတ္တနာတစ်ခုဖြစ်တဲ့အချိန်တော့သူကားနဲ့အိမ်လာခေါ်သွားတော့ဟိုတယ်ကူမှထားပေးခဲ့ဘူးလေ။ကဲဆောက်ရှောက်တာလေ။အဲ့ဟိုတယ်မှာပဲနေရိုက်ကွင်းသွားရင်အဲ့ရိုက်ဟိုတယ်ကနေရိုက်ကွင်းကနေသွား။မနေနိုင်ဘူးကွာ။ကျွန်တော်ပြောချင်တယ်ကျွန်တော်သူရဲ့။ဘာလို့ပြောရမလဲ။ကျွန်တော်မနေနိုင်ဘူး။ပြောလို့ပြောလို့ရပါလေ။ပြောလို့ရပါလေ။ပြောလို့ပါပြည့်လေ။ပြန်နာတက်ပါသေးတယ်။ပြောင်းနေငေါ့လောက်ခေါ်သွားဆိုကျွန်တော်ခေါ်တော့ဟုတ်ပြန်တက်တယ်။ရုပ်လာတော့ဟိုကလည်းအများနဲ့တရားမလို့ပါပဲ။ဝမ်းမိုက်သွားဆိုပါ။ပြန်ပြန်ပြန်ပေါ့။ဘာညာပေါ့။ဦးရူခေါ်ပြီးတော့ကျွန်တော်အဲ့တော့ဟိုတယ်မှာနေ။ကျွန်တော်တငယ်ကြီးနှစ်ယောက်လည်းရှိ။ကျွန်တော်တငယ်ကြီးခုကျော်နွားကြီးကိုသိတယ်။သိတယ်သိတယ်။နွားကြီးကိုသိရနော်။သိရနွားကြီးသိရ။နွားကြီးပုံစံလည်းသိရနော်။သိရ။ကျွန်တော်ထက်ရှိ။ဟုတ်တယ်။ရုပ်တွေအပြည့်။ဒီလိုလုံးပြည့်နေ။သဘောကောင်းပါလေ။ရှိ။သူနဲ့လည်းမှန်ခင်းတယ်ပါလေ။ခင်းပြီးတော့အဲ့ဒါမှပြောရရခဲ့အဲ့လိုဆိုတော့ပြောပြောဒါသိပြီ။အဲ့ဒါရေနေခဲ့ကျွန်တော်ပြန်တော့မတက်တာကူညီဘူးတယ်ကဲဘူးတယ်ဆိုရပြီ။ဘာကြီးကိစ္စမပြောတဲ့တော့။တော်တော်ကျွန်တော်ပြောဆက်။ဘာကြီးကိစ္စမင်းမပြောနဲ့လို့ကပြောနဲ့နော်။မင်းပြင်လာခဲ့တဲ့။မဟုတ်တယ်လို့။ငါငါတည်ဘူးပြင်လာခဲ့တယ်။ကျွန်တော်အဲ့ပြင်သွားချင်းမှာ။ဥမာအကောင်ကတပတ်နဲ့ယူကန်မှာပြီးတော့သူကဓာတ်နဲ့။ဟာထိုင်နေ။ရက်ခွက်နဲ့။အကောင်တွေကတပတ်တင်နေ။ဟာမဖြစ်တာ။ဟာဟုတ်ယာကူဇာ18ဘလက်ကန်ကြီးပြရပြီ။အဲ့လိုမျိုးဖြစ်သွားကြလား။ဘာလို့ပြောရမလဲဘာလို့ပြမလဲမင်းကျွန်တော်စိတ်လို့လေဟိုကောင်တည်းလည်းတာဝါလေးပတ်ဘုံကြီးလည်းကျွန်တော်ညနေငယ်လေးနဲ့ဟဲ့ဘာဖြစ်တာလဲဆိုပြီးတော့တို့ဒါနဲ့ထိုးမယ်လို့ပြောတယ်ဟာဟုတ်ဘာဖြစ်တာလဲကလေးတွေငါတတ်မယ်အကုန်လုံးနဲ့ဥစဉ်အရက်ဒီပါလေမတော့ထားကြဘူးဘာဖြစ်တာလဲမင်းကောင်တို့ကြည့်ရအောင်လေတပည့်ကြီးတွေပတ်ပြီးတော့ငါ့ကိုတောင်းတစ်ခေတ်ခင်းနေတယ်ဒါမျိုးတော့အသက်နဲ့လဲလိုက်မယ်ပေါ့ဘုံကြီးလည်းရေချိုးကနေသူကဓာကြီးကင်တော့ရေဆက်မချိုးရဲဘူးလေတပည့်ကြီးပတ်ပြီးသူ့ကိုပြန်ဆောက်အဲ့တော့ကိုပြိုးဒါနဲ့ရေကြီးရဲ့ကိစ္စလေးမေးတော့မယ်ကွာပြောရစတယ်ပေါ့နော်ချစ်လို့စတယ်ပေါ့ဒါကတချို့ကလည်းဟမ်ကိုယ့်ရဲ့အသက်ကြီးတဲ့လူရဲ့အဲ့လောက်စရလားဆိုပြီးတော့ဝေဖန်ခံရတာမျိုးကြုံဘူးလားမရှိပါဘူးမရှိပါတော့လေပြောခဲ့ပါတယ်အမျိုးလေးပြောလဲကျွန်တော်မပတ်ဘူးကျွန်တော်ပြောလဲခမမပတ်ဘူးဘောဆိုလေအဲ့ဒါကကျတော့ကျွန်တော်တို့အဲ့လိုခေါ်လဲဒီဝေဖန်မှုပါညာပါလေကျွန်တော်လက်ခံမဲ့ဟာရှိတယ်ဗျာကျွန်တော်လက်ခံစရာမလိုတဲ့ဟာလည်းရှိတယ်ဗျာအဲ့ဒီကောမန်နိုင်ကောမန်နိုင်ကကျွန်တော်တို့ကိုမထိရောက်တာမျိုးတက်ရောက်နေတာမျိုးကိုကျွန်တော်သိတော်မှာအဲ့တော့ကျန်တဲ့လူတွေလည်းအဲ့လိုမတက်ရောက်စေချင်ဘူးဒီကောင်မန့်လေးတစ်ခုကလူတယောက်ကိုပြန်နော်အများကြီးမတက်ရောက်စေချင်ဘူးဒါအပျော်ဆိုလဲအပျော်နဲ့ပဲစဉ်းစားပြီးတော့လုပ်တယ်အဲ့တည်းကြံပြန်လာမဲ့ဟာကိုမစဉ်းစားနဲ့အပျော်ဟိုအတီလုပ်လို့ရှိရင်တော့လေတမျိုးစဉ်းစားပြီးတမျိုးခိုင်ရင်မှာပေါ့လေတမျိုးစောင့်နေမှာပေါ့နော်ဒါကျွန်တော်တို့ကသူရောကျွန်တော်လည်းလူကြီးကိုစားတယ်ဆိုပေမဲ့ကျွန်တော်ဘယ်လိုခေါ်လဲရုပ်မာတာမျိုးမပါပါဘူးဒီတိုင်းမှာဟိုမှာမလေးရုပ်ပျော်လေးမစားတဲ့ကျွန်တော်မလုပ်ကျွန်တော်လေးစားဆော်ကားတာ
ဟာလေးစားလေးစားတာလားလေးစားတာကျွန်တော်ကတော့ပြီးမှဆော်ကားတာအဲသူနဲ့ကျွန်တော်နဲ့ဆိုတာဒါဟိုခါကြီးကျတော့လေဟိုပြိဿတွေကကြည့်လို့ကောင်းတယ်အရင်ကြီးရတယ်ပညာဆိုလို့သူ့တမင်စားတာမျိုးတွေရှိရတယ်ဒါခါကြီးကျတော့အဲ့လိုပဲမရည်ရွယ်ပဲနဲ့ကိုယ့်ကိုစားလိုက်တာကိုသူကသူကြောက်ခွင်းကိုတက်စင်းလာတာမျိုးတွေရှိရပါဘူးဆိုတော့ဒါကျွန်တော်တို့ကတော့ရည်ရွယ်ချက်ပါတယ်လို့လည်းပြောလို့ရတယ်မပါဘူးလို့ပြောလို့ရတယ်သူစိတ်ဆိုးတော့ချစ်လို့အရာပါဘာလို့ချစ်လို့ခင်လို့ကိုယ်လည်းဒါစိတ်ဆိုးလဲဆိုတော့တကယ်ကြီးစိတ်ဆိုးနေရမဟုတ်ဘူးတရားဟိုချစ်တော့လေသူကမန်ကတော့ခွန့်လို့ပြီးသားပဲဟုတ်တယ်မဟုတ်ဘူးဒါကျွန်တော်မမက်ရပြပြချစ်မှလို့ကြောက်လို့ပို့ကြောက်လို့မမက်ရပြပြကြောက်ကြမလို့ပါဘူးငွေချင်းနေပေါ်တာအများကြီးရှိရနော်ဟုတ်တယ်အများကြီးရှိရနော်နိုင်ငံရောက်လဲဂရီဂရီသွားနေလို့အများကြီးရှိနော်ဘဝမှာနိုင်ငံရနေပြီးတော့အဲ့လိုငွေချင်းမိတ်ဆွေတွေရနေပြီးတော့ကိုယ်တည်းလက်ဆောင်ဝယ်လာပြီးတာသူပထမဆုံးပဲအာအာသူပထမဆုံးဒါချစ်လို့ပေါ့ရဲ့ရှိလို့အဲ့တော့ T-shirt လားအဲ့လိုပဲစင်ကာပူကအယုတ်လားဘာလဲမှတ်မိရောဒါမှသူအဲ့ဒါမဟုတ်ပါဘူးအဲ့ဒါမင်းကိုချစ်လို့မဟုတ်ဘူးတော့ဝယ်တော့ငါ့အတွက်ဝယ်လာတာမတော်လို့သူ့ပေးလိုက်တာဘယ်လိုဖြစ်လဲကိုရလိုက်တယ်လေဟို site ကကိုကြည့်လိုက်တဲ့အခါကျတော့ကို site မဟုတ်ဘူးကိုမှားပြီးဝယ်လာတာအဲ့ဒါကကြောတော့သူကဒီလူရဘာလဲပါဇက်တာဆိုးတာလေပြန်မကျန်တာလဲအဲ့လိုငါကလမ်းပေးပါလှုပ်ပြရမယ်သူတော့မင်းကြောင့်ငါဟိုဟာရေကူးပေါင်းမိတထေရေဟိုဟာရအဖက်တင်ဘူးလေအဲ့တော့ကိုရဲ့ဂေါ်လီလေးတပည့်တွေ့ခွေအရန်အေးဩစတြေးလျမှာကွာအရန်အေးနေချိန်မှာဟာ ocean ဘယ်လိုနော်ပင်လည်းမဟုတ်ဘူးနော်တမုတ်တရားကြီးတမုတ်တရားကြီးဟုတ်တမုတ်တရားကြီးအဲ့တော့ရေကူးမယ်တဲ့ငါလည်းအေးပေါ့ကူးပေါ့နည်းနည်းအဲ့ဒီကရာသီတွေကနည်းနည်းตายရအဲ့မှာခက်တယ်ရေကူးပေါင်းလိုက်တယ်တတူးနေရေကူးပေါင်းပဲတတူးနေတပည့်တွေပဲချုံပြီးတော့အာ1 2 3ဆိုပြီးတော့စောင့်ကြည့်ရလား तू ကဆင်းပြီးွားပြီအဲ့ချိန်မှာငါမသိဘူးစင်တော့ရေခဲရေတဲ့စင်တော့ချက်ချင်းပြန်တက်ပြားဘာမှမဝင်နိုင်ဘူးပြန်ဝင်လာတယ်ဘောင်းမီတည်းလည်းစုံသွားပြီတပတ်တည်းမှာစုံသွားအဲ့လိုစောက်ကြည့်အစင်းတော့လူရွေးဝိုင်းကြည့်ရနော်ဟာတတွေ့နေကလောက်ကလောက်ကလောက်အတန်နေနေမြည်တယ်ဘာကလောက်ကလောက်မဝင်နိုင်ချက်ဝင်တဲ့အချိန်မှာလေလက်ချက်မြည်လာမို့ငကက်တွေဘာတွေကကလောက်ကလောက်ကပြည်သေးတယ်မို့သူငကက်တွေကိုလက်ကွင်းသုံးမျိုးဝတ်တာလေနကကြီးနဲ့ကြီးတက်တော့ကလောက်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 ဆိုလိုက်ရှော့ပြီးပါတယ်ပါလေကွင်းမှာတီတီနဲ့အဲတတတမီပါဘူးကမ်းရလူတွေကကြည့်နေတာဟာရေနဲ့စမစမကလောက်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 နေမင်းကဦးဆောင်ပြီးခေါ်သွားတာမင်းသမီးလည်းအကုန်ပါလာလေဟိုဘာလဲလင်းသားနေစောရဲ့ကျွန်တော်ရက်ဆက်တာဗျလင်းသားနေစောရဲ့နောက်ဟိုတင်းသူတည်းဟိုကခုနအိမ်မက်သူရဲ့ပါလာတယ်ဟာသူတို့ရဲ့မိတ်ဆွေမပြင်းသွားဟန်မာကြီးကိုအမိုးဖွင့်ပြီးတော့ရှောက်လဲကြအောင်ပါပျော်စရာကြီးပေါ့ခဲ့ဟိုရောက်တော့ကိုရလည်းသိတယ်လူတယောက်မှမဟုတ်ဘူးကွာသူများနိုင်ငံမှာကပ်ပလီလည်းအများကြီးပဲကပ်ပလီလည်းအများကြီးပဲငါတို့ဘလို့လိုက်ရမ်းမှလည်းအိတ်ကြတယ်ဘောက်တာလည်းမသိဘူးအဲ့တော့နိုင်နိုင်လို့မင်းနဲ့ကျွန်တော်လည်းမသိဘူးမမသိဘဲနဲ့ငါတို့ဘာလို့ခေါ်လာကျွန်တော်ဖိတ်တဲ့လူဟာဒီအေဟူထားခဲ့ပါဆိုလို့ဖိတ်ဟိုမှာကပ်ပလီရဲ့ကြီးတွေကလေမင်းမိတာဘယ်လိုက်ရဲမလဲအဲ့မှာလေဒီကောင်းနေသိလားယတနာတို့ရှာတယ်ကောင်းနေကဲထားလိုက်တော့အဲ့ကိစ္စတွေကပြီးသွားပြီဘာမှလည်းပြန်ပြင်လို့မရတော့နော်အခုမေးချင်တာကဘာလဲဆိုတော့အခုကကိုပြူကတရုတ်ဆောင်လဲတရုတ်ဆောင်ဒါရိုက်တာလဲလုံနေပြီဆိုတော့ဟုတ်တယ်မဟုတ်ဘူးအဲ့လိုမဟုတ်ဘူးဒါတို့ရှိပါတယ်ဘယ်လိုခေါ်လဲဒါရိုက်တာလုံတယ်လဲမဟုတ်ဘူးကျွန်တော်အဲ့ဒီမှာကျတော့ဟိုမင်္ဂလာရွာကကြတော့အစအနေအဆုံးကိုကြီးကိုလည်းအကုန်လုံးလှုပ်ထားကြတာရှိတယ်ဗျာပြည်မှာရှိတော့ဟိုရိုက်ချင်တဲ့လူနဲ့ဒီတေလို့အစဉ်ပြေခါကြတော့အကေလုံးမယ်ဆိုတော့ရတယ်ချလုံးပေါ့ဆိုတော့သူလုံးလည်းရတယ်ဘောတကွဒါကိုကျွန်တော်အလုံးသိပြီအဲ့ဒါပြဿနာမျိုးခေါင်းစဉ်ကြီးတော့မဟုတ်ပါဘူးဟိုလှုပ်ချင်းမလှုပ်ချင်းပြဿနာမဟုတ်လေဒါရိုက်တာလုံးမယ်ဆိုလို့ရှင်လည်းလုံးလို့ရနေပြီကွာလုံးတယ်ပေါ့ကွာထားပါတော့အဲ့တော့ကိုလည်းရမ်းချစ်တဲ့ဒီကိုဟိုအကူပေါ့နော်ကိုဦးလေးပေါ့သူ့ကိုလည်းမင်းချင်းဆွဲလည်းရှိတယ်တကယ်လို့သာဦးကျော်ထူးကိုခေါင်းဆောင်အနေနဲ့ကားရိုက်ဖို့အတွက်အခွင့်အရေးကြုံလာမှာဆိုလို့ရှိရင်ဥကျော်ထူးကိုဘယ်လိုစံပြုရိုက်ပေးချင်။ကိုယ်လည်းပြောရတယ်နော်။အရင်လူရတယ်အိလုံးစားကိုစားရတယ်။ကျွန်တော်မိသားစုစိုက်ပေးဖို့အစီအစဉ်မရှိဘူး။ကျွန်တော်မိသားစုတွေကျွန်တော်လေးမြင်စေချင်နေကြ။ကျွန်တော်မင်္ဂလာရွာရှိတယ်မှာကျွန်တော်ဖြစ်ပြက်နေတာ။ဒီလူကြီးတွေကျွန်တော်ဘယ်လောက်ဒီဝမ်းမနှိမ့်ဆက်နေကြ။ဘူးကိုကိုစီမားကိုကျွန်တော်တိစေချင်နေကြ။ကျွန်တော်ပြောနေတာဝမ်းနေတယ်တလား။ကာငနေဆိုးနဲ့နိုင်စင်းနေတည်ထားတယ်။ရိုက်ရဘူးမူးနေတယ်။ဒါခဘူးလို့လေတခါလေစားစားဒုက္ခလေသိညက်သွားတယ်အဲ့တော့ဆိုးလာကွာလေကိုဗီတာဆိုတဲ့လူကလည်းလေလက်ထက်ကလည်း तू တိုက်တာလေကျွန်တော်တိုက်တာကျွန်တော်တိုက်တာအဲ तू ကစက်တင်စင်ပေးတယ်စင်ပေးတယ်ဟာဒီမှာခဲရက်တော့ကြဆိုတော့ညက်ပြီးတော့အပြစ်ပြောတာအဲဘူးတော့မှ तू အပြစ်ပြောတယ်ထောက်ချောက်စင်ဘူးကိုလုတ်ပြီးတော့မှတ်တာကျွန်တော်ခင်ဗျားကျွန်တော်ရှိတယ်မှာညက်ပဲမှရက်တော့ပြီးမူးတယ်နော်တိုက်မယ်ကျွန်တော်အဖေနဲ့မေးအဲကိုလုတ်တယ်ရှောက်တယ်တွေ့တယ်နော်ပြီးတော့အိမ်အစောကြီးပြန်သွားတယ်ပြန်တယ်မဒရိုက်တာဟိုလက်ထောက်ဒရိုက်တာနဲ့ဇာညွန့်ဆရာနဲ့ငါတို့ဒီဝိုင်းဖွဲ့ပြီးတော့သူကဘယ်ချိန်ပျောက်သွားမှမသိဘူး။အ
เอวยาวดาวเอชิมาตุเอชิมาปริทายเสียแต่ปูใช่ปุ๊บปูเตะไล่เนี่ยงั้นไม่มาดีปูไปเนี่ยอารมณ์อีเปียนยาวหนีไปเลยจนเราปริทายเราเสียเนี่ยอุจจารุปยามยาวเดียวละอ่ะเนี่ยมันเนี่ยกลายชุดเดียดีก็เป็นชุดเดียดีเนี่ยมาว่าเรื่องเดียวว่าองค์สุดอ่ะอาบากองพิจารณาอาบากองพิจารณาแต่ละสายพิจารณาเลยนี่เดี๋ยวเราเทียร์ละยัดหัวไปได้เลยดูไปมีดีหัวไปได้เลยดูไปเอ้ยเปียนตัวอุจจารุเลิกละแต่สิหัวไปได้สิ่งนั้นว่าอะไรก็อะไรไปนะไม่เจ้าบุกองเนี่ยเจ้าบุกองเนี่ยดิคองมาเลยช่างเจ้ากันยังเจ้าบุกองเนี่ยมาเอ็ดจีรุบองเนี่ยเขามาจีกองจีมาเย็ดไทยตาวเนี่ยมาวีเดียวเลยเจ้าน้องพี่อาชีพคนนี้วีเดียวแถวแถบลาวที่กูจะดูซาบุนอบุรีซีซันท่าดีเลยงั้นย้ายจังดีเลยลามาบ้างงั้นเนี่ยนั่งตีทางเนี่ยย้ายเราดีเมงลาตัวเอริลาวมาใช่หรือมากูอะไรประสานย้ายดูได้ย้ายเนี่ยแต่ทีบุรีอาทาวีย้ายเนี่ยละไปเชียงพาลูกมาเลยบ่เนาะไอ้รู้ป่ะพี่ไอ้รู้ถ้าชิสยาเขาเนี่ยนึกว่านิโกมอนมารีเนาะนิโกรีตูอีรีเดี๋ยวเราดูพี่โอชวนเนี่ยมีหน้าไม่ด่าเลยด้วยพี่โอลุกๆใจเลยชิสยาเลยเข้ามาเนาะไอ้เราดินนี่สกาวังเลียเลยรอสูบีรีเนี่ยเราดีเนาะเดี๋ยวเราจัดเลยสุดาเลยแล้วกูจะรู้ว่าเราเปลี่ยนเนี่ยการที่เขาเนี่ยยังไงเนี่ยตัวเรากูพี่โอเจ้าเรื่องมาพี่เอลูเปลี่ยนเนี่ยมาพี่เอกามาชิวเงาบันทีการตัวเจ้าการนั้นน่ะมาตีเปลี่ยนเนี่ยเปล่าไอ้เราเปลี่ยนไม่เนี่ยนะโอเคเนาะมาตีลงมาตีตีงาเลยงาเลยเพิ่มดีสกาวังเลียเราถ้าชอบไม่ใช่ไม่เปลี่ยนไม่สุดาได้เนาะกูพี่ว่าชอบเลยนั่นเองตัวมันเชี่ยวมันเบี้ยวเนี่ยเนาะแกเขาบีไอ้เราทีนี้นุ่งใส่เลยจ้าเนาะดูเชียงเนี่ยเราอยู่ไล่บีสุดหรอไปตอนนุ่งเสื้อมาละไปดูนุ่งเสื้อจะลองนุ่งเสื้อมาบ่นุ่งเสื้อเขาข่าวว่างานเล็บบาร์เราไหมเออนุ่งเสื้อจะจะเอาไม่ใช่ไปแต่เป็นนุ่งเสื้อใช่ป่ะจะนุ่งเสื้อมาอะไรเว้ยเมงลาว่าชิ้นสุดใหญ่ที่มาเลยกูพี่วะเนาะกูจะดูวะกูรู้จะน้องเนี่ยลาบีเราสกาวันเพื่อพี่วะชูจ้าชิ้นจ้าเบี้ยวเนี่ยไม่จ้าทุกเบจิสุดจะมาเลยครับเนี่ยลีซ่ามาเลยชิบเดียบอกหนุ่มยาทีนี้จันโอรีชงไม่ชิบไม่เบี้ยวนี่ไม่สุดเลยซีซั่นมาแล้วชิดโดยเนี่ยเนาะเจ้าเนี่ยจ้วยกูจะดูเนี่ยเนาะกูพิ้งไปสุดเนี่ยป่าวมีดอเจ้าเนี่ยจ้วยสุดตะลิสันนี่ลิโอเคก็ได้ไหมล่ะเอ็มบูลิเอลิเขาเดี๋ยวลิอาลุงตะลิสันนี่อยู่ก้าวหนึ่งก้าวหนึ่งเจ้าเนี่ยตะลิสันจ้วยเนี่ยตะลิสันก้าวหนึ่งตะลิสันนี่อยู่จีนู่นเลยวะกูบัวกูบัวกูตีนะกูบัวกูตีนะจ้าเลยเนาะไอ้ดอกนกเสี่ยงเกย์กูจีนู่นนกเสี่ยงเกย์กูจีนู่นน้ำมันอาเซียนมีเลยไหมไม่รู้ไม่ใช่เลยบ้างฮัลโหลแม่แล้วที่บ้านมากูจอดทุเนี่ยกูจีนุเนี่ยกูจอดทุเนี่ยกูพี่กูสุเนี่ยไล่เอาไปรบชี้จ้าไปตัวเลยน้าลูกบ้านมาเป็นนุ่มยาชินเนี่ยยาวเราไม่เลยส่วนซ้อมเนี่ยจิ๊จูอาไปวันเลยเป็นยังไงที่บ้านจอดทุเนี่ยชงไม่ใช่ไหมเปล่าเนี่ยไม่สวยสิที่บ้านนี้คิดอะไรกันนะยานาคุณอยู่บ้างเนี่ยฮัลโหลแม่จีนุอะไรกว่าShoot me, shoot me, down your man. Shoot me, shoot me, down your man.